ຈັກດີແລ້ວເນາະ ບາດນີ້ ສົງການແປວ່າຫຍັງ? ສົງການແປວ່າຈະເລີນກ້າວໜ້າ. ສົງກໍມາຈາກຄຳວ່າສັງ ຫຼືວ່າສົງເຄາະ ຫຼືສັງເຄາະນັ້ນເອງ. ກາລະກະນະນີ້ແປວ່າກ້າວໜ້າ ຫຼືກ້າວໄປຂ້າງໜ້າ ເດີນໄປຂ້າງໜ້ານະ. ຫຼືວ່າ ບາດນີ້ໂດຍໃນບຸກຄົນທັງສີ່ ຫ້າເວີຍ ນັ້ນແຫຼະ ເວລາເຂົາເຈົ້າລວມຈິດອະທິຖານກັນແລ້ວ ເຂົາເຈົ້າເລີຍເອີ້ນວ່າ ເຮົາຈະພ້ອມພຽງກັນເດີນໄປຂ້າງໜ້າ ຈຶ່ງແປວ່າກ້າວໜ້ານັ້ນເອງ. ບໍ່ແມ່ນເລກ 9 ເດ້ ກ້າວໄປຂ້າງໜ້າ ເດີນໄປຂ້າງໜ້າ ລວມກັນ. ນັ້ນແຫຼະ ວ່າໃຫ້ທຸກຄົນເຫັນຄວາມສຳຄັນໃນພະພຸດທະສາສະໜາ ເພາະທຸກຢ່າງ ຄຳສອນ ຫຼືຄຳພູດຕ່າງໆ ທີ່ວິຊາຄວາມຮູ້ຕ່າງໆ ລ້ວນແລ້ວແຕ່ອອກມາຈາກເພິ່ນນັ້ນແຫຼະ. ບໍ່ແມ່ນເພິ່ງຈະເປັນ ເພິ່ງຈະມີເດ້. ແມ່ນໂລກນີ້ດັບໄປ ຕໍ່ໄປກໍຊິມີຜູ້ນຳຂຶ້ນມາເວົ້າຄືເກົ່າ ມາເວົ້າເລື່ອງນີ້ແຫຼະ. ເປັນຈັ່ງຊັ້ນ ໂລກນີ້ຊິດັບໄປ ຫຼັງຈາກສິ້ນສາສະໜາຂອງພະພຸດທະເຈົ້າ ສີລິຍະເມດໄຕ ອີກບໍ່ດົນດອກ 1,240,000 ເທົ່າໃດປີນີ້ລະ ແລ້ວກໍລົບເອົາຕົວ ໂຕພັນມັນເນາະ ປະມານນັ້ນແຫຼະ. ແລ້ວອີກ 100,000 ປີຕໍ່ໄປຂ້າງໜ້າ ຫຼັງຈາກພະສີອະລິຍະເມດໄຕນັ້ນແລ້ວ ກໍ 100,000 ປີຂ້າງໜ້າ ເປັນດວງອາທິດຊິເກີດຂຶ້ນເຖິງເຈັດດວງ ໄໝ້ປຶບ ບໍ່ເຫຼືອ ສັດເດຍລະສານບໍ່ເຫຼືອ. ຄົນທີ່ໄປສະຫວັນກໍໄປເລີຍ ຄົນທີ່ຕົກນະລົກກໍຕົກຢູ່ຊັ້ນແຫຼະ ເດຍລະສານບໍ່ມີ. ນະ ຈັ່ງວ່າ ທີ່ມາຂອງວ່າສົງການກໍເກີດຢູ່ນີ້ແຫຼະ ເກີດຢູ່ປະເທດໄທເຮົານີ້ແຫຼະ ຢູ່ພະທາດພະນົມ ຢູ່ນະຄອນພະນົມ. ນັ້ນແຫຼະ ເອີ້ນວ່າພູເຂົາ ພູລູກນັ້ນ ສະໄໝພະພຸດທະເຈົ້າເຮົາກັບພະອານົນຢູ່ແຖວນັ້ນ ເອີ້ນວ່າພູກຳພ້າ ພູກຳພ້າ. ແມ່ນ້ຳສະໄໝນັ້ນເອີ້ນວ່າຄະລະນະທີ. ຈິງກໍວົນວຽນຢູ່ໃນປະເທດໄທເຮົານີ້ແຫຼະ ບໍ່ແມ່ນອິນເດຍດອກ. ອັນເລາະຕຸລະແອະ ມັນຊິມີມາຫາບທາງໃດ? ຄົນໃນສາສະໜາພຸດ ສາສະໜາພຸດທີ່ມີຢູ່ບໍ່ ຊື່ອັນຢູ່ໃນອິນເດຍ ອາຣິ ອິບຣາຮີ ອາຣາຮຳ ຈັ່ງຊີ້ ຈັກເປັນຊື່ແມ່ງຈັ່ງຊັ້ນ. ຖ້າວ່າສຸທິນ ສຸພິນ ຈັນທາ ມີ ເຫັນບໍ່ລະ? ຊື່ຕະກີ້ກໍໃນບາລີກໍຈັນທາ ສຸທິນ ປຸນນະ ພໍ່ໃຫຍ່ບຸນ ເຫັນບໍ່ລະ? ແມ່ໃຫຍ່ບິນ ແນ່ ເຫັນບໍ່ຊັ້ນ? ຈັ່ງຊັ້ນແລ້ວ ຊື່ນີ້ແຫຼະ ມານົບ ມື້ນີ້ ຮັງໂຫຼຄັກບາດນີ້ກູ. ແຕ່ກໍຊ່າງມັນດອກ ໜ້າຮັກຄືເກົ່າເນາະ. ຫົວພວກນີ້ ພວກເຖົ້າໆນີ້ ທຳທ່າຫົວຄືຫຼາຍ ກົ້ມໜ້າລົງຫົວ. ເອີຍ ອິດສາເຂົາຕິ ເຫັນບໍ່ຫົວ ຍັງເຂົາໜ້າຮັກແລ້ວອິດສາເຂົາຕິ. ຫຼາຍຢ່າງທີ່ຄົນບໍ່ຮູ້ທີ່ມາຂອງມັນ ຕົ້ນກຳເນີດຂອງມັນນະ. ນັ້ນແຫຼະ ແມ້ກະທັ່ງວ່າ ເປັນຫຍັງເຮົາຄືມີວັນພະແຮມ 8 ຄ່ຳ ຫຼືແຮມ 15 ຄ່ຳ ຫຼືຂຶ້ນ 8 ຄ່ຳ ຫຼືຂຶ້ນ 15 ຄ່ຳ ແມ່ນບໍ່ລະ? ພຸດທະເຈົ້າເພິ່ນບໍ່ໄດ້ຕັ້ງເອົາໂດຍບໍ່ໄດ້ອາໄສຫຼັກວິທະຍາສາດເດ້. ວິທະຍາສາດລ້ວນໆເດ້ ອັນນີ້ ຈັກວ່າ ເວົ້າທີຫຼັງດອກ ວິທະຍາສາດນັ້ນນະ. ເວລາແຮມນີ້ ນ້ຳມັນຊິລົງ ຈັກວ່າ ນ້ຳມັນຊິລົງ ຄ່ອຍຫຼົ່ນລົງ ຫຼົ່ນລົງ ອາກາດມັນຊິຮ້ອນ ແລະ ເດືອນມັນຊິມືດ ເຫັນບໍ່ລະ? ເດືອນມືດ ນ້ຳທະເລກໍລົງ. ຕາມທຳມະດາແລ້ວ ນ້ຳທະເລມັນລົງແລ້ວ ມວນອາກາດ ແລະ ໄອນ້ຳທີ່ວ່າລະເຫີຍ ມັນເລີຍເກີດຄວາມຮ້ອນ ໂລກມັນກໍຄ່ອຍໆໝູນໄປ. ທີ່ຈິງມັນໝູນບັກເລັວ ມັນຄ່ອຍດອກ ແຕ່ວ່າມັນເລີຍອຽງເຂົ້າໄປໃກ້ດວງອາທິດພ້ອມ. ຄົນສະໄໝແຕ່ກ່ອນໂບລານແຕ່ກີ້ກໍຊິມັກປຸ້ນ ມັກຈີ້ ມັກລັກຕອນແຮມ ແມ່ນບໍ່ລະ? ໝາຍເຖິງເດືອນມັນມືດ ມັນແຮມ ແລ້ວກໍຄົນກະຊິຈິດໃຈເຮົາຮ້ອນ ມີຄວາມໂລບ ແລະ ໂທສະເກີດຂຶ້ນກ້ອຍກັນເລັວ ເພິ່ນເລີຍເອີ້ນແຮມ. ຕໍ່ມາເພິ່ນກໍເລີຍວ່າ ກະຊັ້ນເອົາແຮມ 8 ຄ່ຳ ແລະ 15 ຄ່ຳ ພໍໃຫ້ຄົນໄດ້ເຂົ້າວັດເຂົ້າວາຟັງທຳໝັ້ງ ເພື່ອສະກັດກັ້ນຄວາມໂກດ ສະກົດກັດກັ້ນຄວາມຮ້ອນທີ່ມັນເກີດຈາກອາກາດໂດຍພາຍນອກ ໄຫຼເຂົ້າສູ່ພາຍໃນຄືໃຈຂອງເຮົາເອງ. ກໍເລີຍໃຫ້ເຂົ້າວັດຟັງທຳມັ້ງ 8 ຄ່ຳ ແລະ ແຮມ 15 ຄ່ຳ. ຫຼັງຈາກພົ້ນແຮມ 15 ຄ່ຳໄປແລ້ວ ບາດນີ້ໂລກມັນກໍໂຄຈອນໄປຮອບດວງອາທິດໄປແລ້ວ ມັນກໍຫ່າງດວງອາທິດອອກຈັກໜ່ອຍ ນ້ຳມັນກໍຊິໜູນຂຶ້ນ ນ້ຳທະເລເຮົານີ້ ທົ່ວໂລກນີ້ແຫຼະ ກໍໜູນຂຶ້ນ ອາຍນ້ຳກໍຊິເກີດແຕກກະຈາຍ ອາກາດກໍເລີຍເກີດຄວາມເຢັນ ແລ້ວກໍດວງອາທິດມັນກໍຊິສ່ອງສອດລະຫວ່າງໂລກ ພັດເຂົ້າໄປສູ່ດວງຈັນ ຈັກວ່າ ມັນເລີຍເກີດຄວາມຮູ້ສຶກວ່າເປັນສີເຫຼືອງໆ ເປັນສີເຢັນໆ ດວງຈັນນະ ແມ່ນບໍ່? ນັ້ນແຫຼະ. ບາດນີ້ຄົນຊິບໍ່ຄ່ອຍລັກຄ່ອຍປຸ້ນຄ່ອຍຈີ້ໃນຕອນກາງຄືນເດ້ ກາງຄືນ ເພາະວ່າມັນເລື່ອນງ່າຍ ມັນເຫັນກັນເນາະ. ແຕ່ວ່າມັນຊິອາລົມໄປອີກແບບໜຶ່ງເດ້ ບາດນີ້ ພວກນີ້ຊິມີອາລົມສຸນທະລີເດ້ ອາລົມລາຄະຊິເກີດພວກນີ້ ໂດຍສະເພາະວັນພະເນາະ ຕາສິນ ແມ່ນບໍ່ ຕາສິນ? ເຈົ້າມັກເອົາວັນພະແມ່ນບໍ່? 15 ຄ່ຳແມ່ນບໍ່ເຈົ້ານີ້? ມັນລາຄະເກີດການ 15 ຄ່ຳເດ້. ຫ້ວຍ ລູກຫຼັບແລ້ວຕົວະ ວ່າໂກຍກັນ ເຫັນບໍ່? ຊັ້ນແລ້ວ ເພິ່ນກໍເລີຍໃຫ້ມາເຂົ້າວັດຟັງທຳແດ່ ອັນ ຄືນ 8 ຄ່ຳ ແລະ ຄືນ 15 ຄ່ຳ ໂຕຂຶ້ນ 15 ຄ່ຳເດ້ ມັນແຈ່ມກວ່າເນາະ. ເພາະຄົນຊິໄປດື່ມນ້ຳຜຶ້ງພະຈັນກັນ ກໍຊິໄປຕອນເດືອນເຕັມນີ້ເດ້ ແມ່ນວ່າຊັ້ນ. ນັ້ນແຫຼະ ນີ້ວິທີມາຂອງການຕັ້ງວັນສິນວັນພະຂອງເພິ່ນກໍມີ ແລ້ວກໍທີ່ມາຄຳວ່າສົງການນີ້ ເກີດຂຶ້ນຈາກພະພຸດທະເຈົ້າເຮົານັ້ນແຫຼະ ສະໄໝເພິ່ນສະເຫວີຍຊາດເປັນໂພທິສັດ ເຂົາເຈົ້າມາລວມຕົວກັນ ຄົນຫຼາຍເພິ່ນເລີຍເອີ້ນວ່າສົງເຄາະ ຫຼື ສົງ ສັງເຄາະນີ້ຄືອັນລວມເຂົ້າກັນ ລວມໝູ່ ເຂົ້າໃຈບໍ່ລະ? ບາດນີ້ກາລະກະນະນີ້ ມັນເອີ້ນວ່າຈະເລີນກ້າວໜ້າ ຫຼື ກ້າວໄປຂ້າງໜ້າ ເອີ້ນສົງການ. ມື້ເຊົ້ານີ້ກໍເວົ້າໄປແລ້ວລະ ຜູ້ໃດບໍ່ຟັງກໍໄປຟັງເອົາມື້ເຊົ້ານີ້ ເຫດທີ່ເພິ່ນເປັນຫຍັງຈັ່ງໄດ້ຕັ້ງຕົ້ນມາແບບນັ້ນ ນັ້ນແຫຼະ. ແລ້ວທີ່ນະຄອນພະນົມ ຫຼື ຢູ່ພະທາດພະນົມນີ້ ຊິເປັນທີ່ປະດິດສະຖານກະດູກໜ້າອົກພະພຸດທະເຈົ້າ ບາງທີກໍຊີ້ກະດູກໜ້າອົກ ບາງທີກໍໄຫປາລ້າ ເປັນທຸກອົງພ້ອມ ແລ້ວກໍມີມາດຕະການໃນໆພ້ອມ. ແມ່ນຊິຕັ້ງໂລກໃໝ່ ຕັ້ງແບບໃດ ຕັ້ງຕະຫຼອດແສນໂລກ ຕໍ່ໄປໃນຂ້າງໜ້າກໍເປັນແບບເກົ່ານັ້ນແຫຼະ ຈັກວ່າລະ ເປັນຈັ່ງຊັ້ນແຫຼະ. ເວົ້າແນວແປກປະຫຼາດແຫຼະ ເວົ້າແຕ່ຕາມຕຳລາຫຼາຍ ຖ້າມັນໜ້າເບື່ອເນາະ. ຕຳລາຜູ້ໃດກໍອ່ານໄດ້ຕົວະ. ລອງຝຶກຫັດເບິ່ງເດີ ຜູ້ໃດຢາກຮູ້ ເຮົາຊິຮູ້ຫຍັງຊິອອກ. ແຕ່ວ່າກໍອີງຕຳລາ ຕຳລາ ແລະ ອາຈານເຮົາກໍບໍ່ໄດ້ຖິ້ມ ເພາະວ່າຕຳລາ ແລະ ອາຈານເປັນຜູ້ບອກທາງໃຫ້ເຮົາ ບອກທາງ ແຕ່ວ່າເຮົາເປັນຄົນດື້ ເປັນຄົນບໍ່ເຊື່ອຄົນ ເຮົາເລີຍຕ້ອງຝຶກຫັດປະຕິບັດເອົາເອງ. ບໍ່ເຊື່ອນີ້ບໍ່ແມ່ນລົບຫຼູ່ເດ້ ໃນຄວາມໝາຍຂອງຄຳສອນພະພຸດທະເຈົ້ານີ້. ເອົ້າ ກູຊິທົດສອບເບິ່ງ ຖ້າກູເຮັດເບິ່ງແລ້ວບໍ່ເປັນບໍ່ແມ່ນ ກູຈັ່ງຊິຖິ້ມເດ້ ເຂົ້າໃຈບໍ່ລະ? ນັ້ນແຫຼະ ຈຶ່ງບອກວ່າແຕ່ລະຄົນຢ່າໄປເຊື່ອອີ່ຫຍັງງ່າຍໆເດີ ໃຫ້ເຊື່ອໝັ້ນຕົນເອງ ຢ່າໄປໂທດຜູ້ອື່ນ. ເກີດເອງ ທຸກຍາກລຳບາກພຽງໃດກໍເຈົ້າຂອງເຮັດມາເອງເດ້. ສຸກສະບາຍ ຫຼື ລ່ຳລວຍກໍເຈົ້າຂອງໄດ້ເຮັດມາເອງ ບໍ່ໄດ້ກ່ຽວກັບຜູ້ອື່ນເຮັດໃຫ້. ນັ້ນແຫຼະ ຈຶ່ງບອກວ່າຢ່າໄປໂທດຜູ້ອື່ນ ເໝືອນກັນກັບທີ່ເພິ່ນວ່າ ຄູນັ້ນມີຢູ່ ແຕ່ບໍ່ມີຜູ້ເຂົ້າໄປຫາຄູ, ໝໍນັ້ນມີຢູ່ ແຕ່ໄມ່ມີຜູ້ເຂົ້າໄປໃຫ້ໝໍຮັກສາ ແມ່ນບໍ່ລະ? ຖະໜົນນັ້ນມີຢູ່ ທາງນັ້ນມີຢູ່ ແຕ່ໄມ່ມີຜູ້ເດີນທາງ. ຈະໄປໂທດທາງ ໂທດໝໍ ໂທດຄູກໍໄມ່ໄດ້ ຕ້ອງໂທດຕົນເອງ. ຕົນເອງກໍຄືບໍ່ຝຶກບໍ່ຫັດນັ້ນແຫຼະ ວ່າຄາຕັ້ງແຕ່ຄວາມຢາກ ດຶງລາກໄປທົ່ວທີບທົ່ວແດນນັ້ນແຫຼະເນາະ. ຈັ່ງຊັ້ນ ຈັ່ງວ່າໃຫ້ທຸກຄົນນັ້ນນະ ເຊື່ອໝັ້ນ ຖ້າເຮົາຈະໃຊ້ເຫດຜົນຕັນກະຕ່າງໆ ໃນການໃຄ່ຄວນ ແລະ ພິຈາລະນາແລ້ວ ກະໃຫ້ໃຄ່ຄວນພິຈາລະນາເລື່ອງອະລິຍະສັດສີ່ ການເກີດເປັນທຸກ ແກ່ເປັນທຸກ ເຈັບປ່ວຍໄມ່ສະບາຍ ພັດພາກຈາກສິ່ງທີ່ຮັກເປັນທຸກ ຕາຍເປັນທຸກ. ສາເຫດທຸກຄືຕັນຫາ ແລະ ອຸປາທານ. ທຸກດັບໄປຄືສິ້ນອຸປາທານ ແລະ ຕັນຫາ ແລະ ຫົນທາງແຫ່ງຄວາມດັບທຸກ ນີ້ ເດີນທາງນີ້ ບາດນີ້ ມັກມີອົງແປດ. ຕາບໃດທີ່ຍັງມີຄົນປະຕິບັດຕາມຫົນທາງທັງແປດ ຕາມຄວາມເຫັນທັງແປດ ຖ້າຕາມທັດສະນະຄະຕິທັງແປດ ຕາບນັ້ນໂລກຊິບໍ່ວ່າງຈາກພະອະລະຫັນ ໃຊ່ບໍ່ລະ? ສຳມາທິດຖິ ເຫັນຕາມຄວາມເປັນຈິງ ເຫັນວ່າເກີດແກ່ເຈັບຕາຍ ເຫັນວ່າອະນິດຈັງທຸກຂັງອະນັດຕາ ເຫັນວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ດັບເປັນທຳມະດາ ນີ້ເອີ້ນວ່າສຳມາທິດຖິ. ເຫັນວ່າສັດໂລກໄປຕາມກຳ ນັ້ນແຫຼະ ສຳມາທິດຖິ. ມັນກະ ສຳມາສັງກັບໂປ ແປວ່າດຳລິ ກໍຄືຄິດນັ້ນແຫຼະ ຄິດໃນຂະນະທີ່ປັດຈຸບັນນະຂະນະ ຄິດຕອນທີ່ເຮົາເຫັນນີ້ ຕາເຮົາເຫັນກັນຢູ່ນີ້ ຫູເຮົາໄດ້ຍິນຢູ່ດຽວນີ້ ແລ້ວກໍຄິດເລື່ອງຕ່າງໆ ແຕ່ກໍຄິດໄປຕາມຄວາມເປັນຈິງ ເຫັນບໍ່ລະ? ຄິດຕາມຄວາມເປັນຈິງ ສະຫຼຸບລົງໄດ້ຕາມເຫດແລະປັດໄຈຂອງມັນວ່າມີເກີດມີດັບນັ້ນແຫຼະ. ສຳມາວາຈາ ເວົ້າຫຍັງກໍເວົ້າຕາມຄວາມຈິງ ກຳມັນໂຕ ກະທຳຕາມຄວາມເປັນຈິງ ສຳມາກຳມັນໂຕ ແປວ່າການກະທຳຂອງຕົວເອງຕາມຄວາມເປັນຈິງ ນັ້ນແຫຼະ. ສຳມາອາຊີໂວ ກໍປະກອບອາຊີບໂດຍສຸດຈະລິດ ບໍ່ໄປບຽດບຽນລັງແກຂົ່ມເຫງຜູ້ໃດ ເຮົາກໍບໍ່ເດືອດຮ້ອນເອງ. ວາຍາໂມເດ ສຳມາວາຍາໂມເດ ຄວາມພຽນຊອບ ຄວາມພຽນອີ່ຫຍັງກະກະທຳກໍໄດ້ ພະຍາຍາມສິ່ງໃດກໍຕາມ ຕ້ອງມີຄວາມພະຍາຍາມຕາມຄວາມເປັນຈິງ ບໍ່ແມ່ນພະຍາຍາມຢ່າງໜຶ່ງ ຄືສວດມົນຂໍຮ້ອງອ້ອນວອນໃຫ້ໄດ້ເກີດລາບສັກກາລະ ຫຼື ເກີດຊັບສິນເກີດຂຶ້ນ ອັນນີ້ເປັນຄວາມພະຍາຍາມທີ່ຜິດ ບໍ່ຈິງ ແມ່ນບໍ່ລະ? ປຽບທຽບໃນຍະໜຶ່ງ ສຳມາສະຕິເນຍ ດຽວນີ້ກໍໃຄ່ຄວນລະລຶກແຕ່ລະຂໍ້ແຕ່ລະອັນ ແຕ່ຢ່າງຄຳວ່າສະຕິນັ້ນ ມັນມີຄວາມໝາຍກວ້າງຢູ່ ຜິດຖືກຊອບປະການໃດ ມີໂທດມາກໂທດນ້ອຍ ຫຼືຫຍັງກໍວ່າໄປ ນັ້ນແຫຼະ ມັນກໍເປັນສຳມາສະມາທິເອງ. ຕົວຮອງຮັບຄືສຳມາສະມາທິ ແປວ່າຜູ້ມີຈິດຕັ້ງໝັ້ນໃນຄວາມດີ ຈິດຕັ້ງໝັ້ນໃນສຳມາທິດຖິ ສຳມາສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ແລ້ວເກີດກາຍເປັນສຳມາສະມາທິ. ນີ້ເປັນສະມາທິໃນພຸດທະສາສະໜາ ນີ້ເປັນສະມາທິໃນການດຳລົງຊີວິດ ໃຊ້ຊີວິດ ການໃຊ້ຊີວິດທີ່ບໍ່ຜິດພາດ ບໍ່ບຽດບຽນ ບໍ່ທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ນີ້ເປັນສະມາທິແບບນີ້. ຕັ້ງໃຈໃຊ້ຊີວິດໂດຍໄມ່ບຽດບຽນຜູ້ອື່ນ ຕັ້ງໃຈຫາລ້ຽງຊີບ ມື້ນີ້ ບໍ່ວັກແວັກ ບໍ່ກິນເຫຼົ້າ ບໍ່ຫຼິ້ນການພະນັນ ບໍ່ຕິດຢົງຕິດຢາ ບໍ່ຄ້າມະນຸດ ແມ່ນບໍ່ລະ? ມັນກໍຈັ່ງຊີ້ລະເອີ້ນ ມັນທັງເປັນຂອງມັນເອງດອກ ແນວມື້ນີ້ ໄປເລື້ອຍໆໆ. ຄົນເຮົາບໍ່ຮູ້ຈັກສະມາທິ. ພວກຜູ້ຊາຍເຄີຍໄປຍິງນົກບໍ່? ຢາງສະຕິກຍິງນົກ ຫຼື ປືນກໍຕາມ ມັນເປັນສະມາທິເອົາເອງເດ້ນະ. ຜູ້ໃດບໍ່ໄດ້ໄປນັ່ງຝຶກຢູ່ບໍ່? ບໍ່ນະເນາະ. ໄປຮອດກໍເລັງໃສ່ໂລດນະ ຫຼິວຕາເຂົ້າ ນັ້ນແຫຼະສະມາທິກໍເລີຍ. ເພິ່ນເຮົາຕັ້ງໃຈທຳສະເພາະຄຸນງາມຄວາມດີຊະ ຮຽກວ່າສັ່ງສົມສິ່ງທີ່ມັນເປັນປະໂຫຍດ ຫຼື ເປັນກຸສົນນັ້ນເອງ. ສັ່ງສົມໄປເລື້ອຍໆ ເລື້ອຍໆ ນະ ມັນກໍຕັ້ງໝັ້ນຂອງມັນເອງ ຕັ້ງໝັ້ນໃນຄວາມດີ ຈັກບໍ່ລະ? ເຖິງວ່າຄົນທີ່ພົ້ນທຸກໄດ້ກໍເພາະວ່າ ພົ້ນທຸກໂດຍສິ້ນເຊີງເລີຍກໍມີໝ່ອງດຽວ ສິ້ນອາສະວະ ຫຼື ນິບພານ. ເຂົ້າໃຈບໍ່ລະ? ມີໝ່ອງດຽວໜຶ່ງເດ້ ນອກນັ້ນບໍ່ສິ້ນເດ້. ເກີດເປັນຫຍັງກໍຊ່າງ ເກີດໄປຕາຍຄືເກົ່າຫັ້ນແຫຼະເນາະ ເກີດໄປເຈັບ ເກີດໄປປ່ວຍຄືເກົ່າຫັ້ນແຫຼະ ເກີດໄປຕາຍຄືເກົ່າຫັ້ນແຫຼະ. ອັນແຫຼະ ຖ້າເຮົາຮູ້ຂະໜາດນີ້ແລ້ວ ເຮົາກໍຕັ້ງໃຈເຮັດເອົາ ຖືວ່າຊາດນີ້ເປັນ ໃຫ້ມັນສຸດທ້າຍ ສຸດທ້າຍໃນຊາດນີ້ໂລດ ບໍ່ຕ້ອງໄປຢ່າງອື່ນດອກ. ເຖິງບໍ່ເຖິງກໍຊ່າງ ເອົາມັນຊາດນີ້ແຫຼະ ຈະໄປທໍ້ຖອຍມັນ. ດຽວນີ້ຄວາມສາມາດຂອງຕົນ ຄົນເຮົາມີຄວາມສາມາດສະເໝີກັນເບິດລະ ບໍ່ໄດ້ເລືອກຜູ້ຍິງຜູ້ຊາຍດອກ. ຄວາມສາມາດຕົງນີ້ ມັນບໍ່ໄດ້ເປັນຄວາມລຳບາກທາງກາຍປານໃດເດ້ ມັນເປັນທາງຈິດເດ້ນີ້ ແມ່ນບໍ່ລະ? ທຸກຢ່າງເກີດຈາກຈິດ. ຊິໄປເກີດເປັນສັດນະລົກກໍເກີດຈາກຈິດ ສັ່ງສົມໃນສັນຍາ ເວທະນາ ສັນຍາ ສັງຂານ ວິນຍານແຫ່ງຕົນເອງກໍເກີດຈາກຄວາມຍິນດີພໍໃຈ ແລະ ບໍ່ພໍໃຈນີ້ໜຶ່ງເດ້. ມັນລວມ ມັນໄຫຼອອກຈາກນີ້ ເວລາຕາເຫັນ ຫູໄດ້ຍິນຊື່ໆເດ້ ແມ່ນບໍ່ລະ? ນັ້ນແຫຼະ ທຸກຢ່າງເກີດຈາກຈິດ. ຖ້າເຮົາຄວບຄຸມຈິດບໍ່ໃຫ້ມັນຄິດມັນນຶກໃນຄວາມໄດ້ດີມີເປັນ ມັນກໍບໍ່ເກີດນັ້ນຕະ. ຜູ້ຍິງກໍໃຊ້ກຳລັງຈິດນີ້ແຫຼະ ຜູ້ຊາຍກໍໃຊ້ກຳລັງຈິດນີ້ແຫຼະ ແມ່ນບໍ່ລະ? ເພິ່ນຈຶ່ງເອີ້ນວ່າຝຶກສະມາທິມັ້ງ ຝຶກພາວະນາມັ້ງ ເຮັດເພື່ອໃຫ້ຈິດຕັ້ງໝັ້ນມັ້ງ ອັນດຽວກັນນັ້ນແຫຼະ. ເພິ່ນຊິເອີ້ນຊື່ວ່າໃດກໍຊ່າງດອກ ອັນດຽວກັນນີ້ແຫຼະ ເພື່ອຊິຄວບຄຸມ ແລະ ກໍເຫັນຄວາມຄິດເຈົ້າຂອງເອງ. ເວລາມັນອອກໄປຫາເລື່ອງເກົ່າໆ ມັນຊິປຸງເລື່ອງເກົ່າໆໄປສູ່ເລື່ອງໃໝ່ໆ ທີ່ຈິງກໍເອົາອັນເກົ່ານັ້ນແຫຼະ ບໍ່ໃໝ່ດອກ. ຂອງໃໝ່ເກີດຂຶ້ນບໍ່ ໄປຄິດເຖິງເລື່ອງໃໝ່ໆ ມັນຄິດບໍ່ໄດ້ດອກ. ຕ້ອງອາໄສເລື່ອງເກົ່າ ຕ້ອງອາໄສສັນຍາ ຕ້ອງອາໄສເຫດແຫ່ງການຊົງຈຳ. ຄົນເຮົາເປັນທຸກ ຫຼື ເປັນສຸກ ກໍອາໄສຄວາມຄິດນີ້ແຫຼະ ຈັ່ງສຸກຈັ່ງທຸກເນາະ. ຖ້າບໍ່ຄິດ ສຸກກັບທຸກເກີດບໍ່ໄດ້ເດ້ ອາລົມເກີດບໍ່ໄດ້ເດ້. ນັ້ນແຫຼະ ຄືເຮົາຄິດເຖິງບຸກຄົນທີ່ເຄີຍຮັກ ຄິດແຕ່ກໍເປັນທຸກ ທຸກເພາະຫຍັງ? ຄິດເປັນຫ່ວງເຂົາ ຄິດຮອດເຂົາເນາະ. ແນ່ ກໍອາໄສຄວາມຊົງຈຳເກົ່າໆ ຄວາມຈຳເກົ່າໆ ເລື່ອງເກົ່າໆ ຄິດຢູ່ຈັ່ງໃດນໍເດ້. ນັ້ນແຫຼະ ຊິໄປຄິດເລື່ອງໃໝ່ເລີຍ ມັນຄິດບໍ່ໄດ້ ມັນບໍ່ທັນໄດ້ໄປເປັນແໝເນາະ. ຈັ່ງຊັ້ນແຫຼະ. ນັ້ນແຫຼະ ເພິ່ນຈຶ່ງວ່າ ຖ້າຜູ້ໃດດັບສັນຍາໄດ້ ເວທະນາກໍບໍ່ເກີດ ກະນິໂລທະ ດັບຄວາມຄິດປຸງແຕ່ງໃນຄວາມໄດ້ດີມີເປັນ ຢາກໄດ້ຢາກດີຢາກມີບໍ່ເປັນ ບໍ່ມີ ບໍ່ແມ່ນສັນຍາເວທະຍິຕະນິໂຣດສະມາບັດເດ້. ອັນນັ້ນພວກເຂົາໄດ້ກະສິນ ພວກເຂົາໄດ້ຊານ ຊານແປດ ເຂົ້າໃຈບໍ່ລະ? ສະມາບັດແປດ ເຂົາກໍເຂົ້າຊານທຳມະດາເຂົານີ້ແຫຼະ. ເຮົາຮູ້ສຶກວ່າໄປຕັ້ງຂັງໆໃຫ້ເຂົາຊື່ໆເນາະ ຂັງເຂີງຫຍັງດອກ ຕາຍເບິດແລ້ວລະ ໃຜກໍເລີຍເນາະ ແມ່ນບໍ່ຊັ້ນ? ຫຼືຍັງຢູ່? ຖ້າຍັງກໍເຫັນຊັ້ນຕົວະ. ນັ້ນແຫຼະ ວ່າໃຫ້ເຂົ້າໃຈຄຳວ່າປັດຈຸບັນນະຂະນະນະ. ຖ້າເຮົາຮູ້ຄຳວ່າປັດຈຸບັນ ຖ້າເຮົາຮູ້ຄຳວ່າສະຕິ ຖ້າເຮົາຮູ້ຄຳວ່າຮູ້ສຶກຕົວນີ້ ອີກອັນໜຶ່ງນີ້ ມັນກໍຢູ່ແຄ່ນີ້ແຫຼະ ບໍ່ຕ້ອງໄປຫຍັງມາກ. ຈັບຈຸດອຸນາໂລມໄດ້ ນະ ຈຸດໃດຈຸດໜຶ່ງທີ່ເຮົາກຳນົດຂຶ້ນ ເປັນເອກະ ເອກະແປວ່າໜຶ່ງ ເອກະຄະຕາຈິດ ຈິດໜຶ່ງ ໃນຄວາມຮູ້ສຶກທີ່ເປັນໜຶ່ງ ຕັ້ງໝັ້ນຢູ່ ນະ ໃນກາຍ ນະ ຈຸດໃດຈຸດໜຶ່ງ. ຄົນທີ່ກຳນົດໄປແລ້ວກໍຕັ້ງປຶບໄວ້ໜ້າຜາກກໍໄດ້ ຕັ້ງປຶບໄວ້ບົນກາງຫົວກໍໄດ້ ຕັ້ງປຶບໄວ້ໃນກາງສະໝອງກໍຍັງໄດ້ ຕັ້ງປຸດໄວ້ກາງອົກ ຫົວໃຈກໍໄດ້ ເອີ້ນວ່າຈິດໜຶ່ງ ຕັ້ງໄວ້ຈຸດດຽວ ຈຸດໜຶ່ງ ຈິດໜຶ່ງ ຢູ່ຈັ່ງຊັ້ນແຫຼະ ຢູ່ກັບມັນແຄ່ນັ້ນແຫຼະ. ຄວາມຄິດມັນບໍ່ອອກໄປ ຄວາມຮູ້ສຶກພໍໃຈ ແລະ ບໍ່ພໍໃຈກັບບຸກຄົນ ສັດ ສິ່ງຂອງ ມັນກໍເກີດບໍ່ໄດ້ ເວທະນາມັນກໍບໍ່ມີຕົວະ ພໍໃຈບໍ່ພໍໃຈເກີດບໍ່ໄດ້ແໝ ມັນກໍດັບຫັ້ນຕົວະ. ນີ້ແຫຼະ ເຮັດຢູ່ແຄ່ນີ້ລະ ບໍ່ຕ້ອງໄປອີ່ຫຍັງມາກດອກ. ອັນອື່ນໆກະມັນເປັນຂອງຫຼອກລວງເຮັດເຮົາເນີນຊ້າຊື່ໆດອກ ເລື່ອງລິດເລື່ອງເດດ ເລື່ອງຫູທິບຕາທິບ ແຕ່ວ່າມັກເດ້ເນາະ ວ້າຍ ທຳມະດາ ມັກເດ້ແນວຈັ່ງຊີ້ຄົນ. ຄືຝຶກມະໂນມະຍິດທິ ເຄື່ອງກຳລັງ ຊິໄປຍາກຫຍັງ ຈຳພະມາໄວ້ກາງໜ້າຜາກ ສົ່ງພາບອັນນັ້ນເອົາໄວ້ ຢ່າໃຫ້ມັນຫາຍ ດຽວມັນກໍເປັນເອົາເອງດອກ ແມ່ນບໍ່ລະ? ຂອງເຮົາມັນກໍເປັນເອົາເອງ ເຮົາກໍບໍ່ຍາກແລ້ວ ຂອງເຮົາເປັນແຕ່ດົນແລ້ວ ເປັນແຕ່ເດັກນ້ອຍ ໂອ້ຍ ຈັກຫຍັງຊ້ຳ ຮູ້ເຫັນອັນນັ້ນອັນນີ້ ກໍຮູ້ເຫັນມາແຕ່ພຸ້ນລະ ມານັ່ງໄປຈັບລົງມາໃຫ້ຄົນເບິ່ງບໍ່ໄດ້. ອັນນັ້ນເປັນລະດັບຂ້າງໃນ ນັ່ງຫຼັບຕາຈັ່ງເຫັນຈັ່ງເປັນ. ວ້າຍ ຜູ້ຫາວິທີມັນເຫັນແຈ້ງໆໂຈ້ງໆ ກໍໜ້າກໍມື່ນຕາເຮັດບາດນີ້ ມື່ນຕາເຮັດກໍໄດ້ຄືກັນ ແຕ່ວ່າມັນໄປດຶງມາໃຫ້ຄົນເບິ່ງນຳບໍ່ໄດ້. ອ້າວ ແບບໃດນໍຕົວະ? ກໍຝຶກນອນຫຼິ້ນຢູ່ຊານນ້ຳ ນອນເມບ ນ້ຳໜອງໄຟວັດຕະກີ້ມັນໃສ ແລ້ວມັນຈະເປັນຄືອັນຊານນ້ຳພາເຮົາໄຫຼໄປແລ້ວ ເປັນຄື້ນນ້ຳລຶກໆໆໆໄປເລື້ອຍ. ກໍຄ່ອຍເປັນວົງກົມເຂົ້າບາດນີ້ ເປັນຊົງກົມ ຖ້າວົງມັນຕ້ອງມີຂອບ ແຕ່ວ່ານີ້ເປັນຊົງວ່າກົມນັ້ນແຫຼະນະ ຍຸບຍັບ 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 ຍຸບຍັບຢູ່ ເຫຼື້ອມເປັນປະກາຍຜຶກເດ້ບາດນີ້ ປຸບປັບ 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 ຄາວດຽວ ວູບ ເປັນຕົວວ່າງໆ. ອີ່ຫຍັງທີ່ມັນມີໃນໃຈ ທີ່ມັນຊິຄິດອອກໄປຂອງມັນນີ້ ເກີດເປັນພາບ ເປັນສຽງ ເປັນຫຍັງຕ່າງໆ ເປັນຄືໜັງ ປຶບໆໆໆໄປເລີຍເດ້ ເປັນເອົາເອງແໝ ເຮົາກໍໄດ້ແຕ່ເບິ່ງມັນຢູ່ຫັ້ນແຫຼ້ວ. ນັ້ນແຫຼະ ດົນເຕີບຢູ່ເດ້ ວ້າຍ ຊົ່ວໂມງໜຶ່ງຫຼາຍ ເປັນກັບຢູ່ເດ້ ບໍ່ໄດ້ວ່າໄດ້ສາດ ຈັກວ່າລະ ຊົ່ວໂມງໜຶ່ງໄຫຼປຶບໆໆໆໄປນັ້ນ ເປັນເລື່ອງເປັນລາວ ແຕ່ວ່າເລັວຄັກ. ນັ້ນແຫຼະ ພວກມະໂນຍິດທິກໍເຮັດຈັ່ງຊັ້ນລະ ຈຳພາບພະເອົາກໍໄດ້ ດຶງພາບມາໄວ້ຕົງກາງໜ້າຜາກເຈົ້າຂອງນີ້ກໍໄດ້ ພາບພະທີ່ເຮົາມັກຫັ້ນນະ ນີ້ພາບພະພຸດທະເຈົ້າມື້ນີ້ກໍໄດ້ ພາບພະພຸດທະຮູບສີເຫຼືອງ ສີຂາວ ສີເຫຼືອງ ສີແດງ ມື້ນີ້ໄດ້ທັງໝົດນະ ມັນກໍເປັນກະສິນສີໄປເລີຍຕົວະ ເຫັນບໍ່ລະ? ບໍ່ທັນແຕ່ຫຼັກການກໍໄດ້ດອກ ນັ່ງຈຳພາບພະຢູ່ຫັ້ນ ບໍ່ທັນແຕ່ວ່າ ໂລຫິຕະກະສິນັງ ໂລຫິຕະກະສິນັງກໍໄດ້ດອກ ເຫັນບໍ່ລະ? ແປວ່າຫຍັງລະແທັກຊີ? ໂລຫິດຄືຫຍັງຊັ້ນ ບັກຫ່າມຶງ? ເລືອດມັນສີໃດຊັ້ນ? ໂອ້ຍ ຕິກູວ່າເລືອດສີຂາວ ເລືອດປູນັ້ນເດ້ສີຂາວເນາະ ຈັ່ງຊັ້ນແຫຼະ ສີເຫຼືອງເດ້. ເຮັດຫົວເຊັງແຍງນັ້ນຄືຄິດຫຍັງບໍ່ໄດ້ເດ້ນັ້ນ ມັນບໍ່ມີໃນຄວາມຈຳ ອັນເຮັດຫົວເຊັງແຍງນີ້ມັນຊິຕັນເດ້ ແມ່ນບໍ່? ເພາະວ່າມັນບໍ່ມີໃນບັນທຶກ ມັນບໍ່ມີສັນຍາເດ້ຊັ້ນ. ຖ້າມັນມີສັນຍາໃນຄວາມຊົງຈຳທ່ອງຈຳ ເທິງຊື່ ເທິງສຽງ ເທິງຊື່ ແລ້ວກະເທິງສີ ແຕ່ວ່າລະຈັ່ງນີລະກະສິນນີ້ແມ່ນຫຍັງ ສີຫຍັງ? ສີຂຽວແມ່ນບໍ່ລະ? ນີ້ ນີລະ ແປວ່າຂຽວ ຈັ່ງຊີ້ແຫຼະ ໂລຫິຕະ ສີແດງ ເຮົາຊິຈຳທັງພາບທັງຊື່ໄດ້ນະ ເພາະເຮົາບໍ່ມີສັນຍາ ມັນກໍເລີຍນຶກບໍ່ອອກນະ ໂອທາຕະກະ ຈັ່ງຊັ້ນແລ້ວ ປີຕະກະ ນັ້ນແຫຼະ ສີເຫຼືອງ ຮຽກກັນວ່າປີຕະກະ. ເຮົາກໍຈຳຊື່ມັນໄດ້ພ້ອມ ຈຳສີມັນໄດ້ພ້ອມ ມັນກໍບໍ່ໄດ້ຍາກນັ້ນລະ. ກະສິນນ້ຳນີ້ກໍອາໂປກະສິນັງ ແມ່ນບໍ່ລະ? ກະສິນລົມ ວາໂຍກະສິນັງ ເຂົ້າໃຈ ຈັ່ງຊັ້ນລະ. ກະສິນດິນ ມຶງຮູ້ຈັກປະຖະພີບໍ່ດຽວນີ້? ພະສຸທາ ຫຼື ປະຖະພີກໍໄດ້ທັງນັ້ນແຫຼະ ໃສ່ຊື່ໃດກໍໄດ້. ປະຖະພີກະສິນັງກໍໄດ້ ຫຼືວ່າດິນ ດິນ ດິນກໍໄດ້ ຈັກກໍລະ ໄດ້ທັງເບິດນັ້ນແຫຼະ. ຄືວ່ານັ້ນລະວ່າ ອັນນີ້ແຫຼະ ອັນເຮັດໃຫ້ເຮົາວ່າເຈົ້າຂອງເກັ່ງ ບໍ່ຈັກວ່າ ອັນແນວມື້ນີ້ແຫຼະ ອັນແນວມັນດຳດິນບິນບົນ ແປງຮ່າງໄດ້ ອັນນັ້ນອັນນີ້ໄດ້ ສາລະພັດອັນສາລະພັດຢ່າງ ກໍອາໄສຕົວນີ້. ຖ້າໄດ້ອັນໜຶ່ງແລ້ວ ພຽງແຕ່ວ່າປ່ຽນພາບນະ ຜູ້ໃດໄດ້ອັນໃດອັນໜຶ່ງແລ້ວເດີ ຊິບອກ ປ່ຽນພາບ ແລະ ປ່ຽນຊື່ຂອງມັນແຄ່ນັ້ນເອງ. ສົມມຸດວ່າຄົນທີ່ຝຶກກະສິນດິນໄປແລ້ວ ຢາກໄດ້ກະສິນນ້ຳ ກໍປ່ຽນຊື່ກັບປ່ຽນພາບ ປ່ຽນເປັນຮູບນ້ຳກັບປ່ຽນຊື່ມັນ ເຂົ້າໃຈບໍ່ລະ? ເປັນຈັ່ງຊັ້ນ. ເວລາເຮົາຊິຍ່າງນ້ຳ ເຮົາກໍອາໄສກະສິນດິນໄດ້ຍ່າງນ້ຳ ເຂົ້າໃຈບໍ່ລະ? ເວລາເຮົາຊິເດີນໄປນ້ຳນີ້ ເຂົ້າມານິດໜຶ່ງປຶບ ແລ້ວອະທິຖານ ນຶກອອກຄວາມຮູ້ສຶກເປັນດິນ ປຶດ ຍ່າງໄປເລີຍ ຍ່າງດິນນັ້ນແຫຼະ ເດີນໄປຕາມດິນນັ້ນແຫຼະ ແຕ່ວ່າຄົນອື່ນເຫັນ ເຫັນຍ່າງນ້ຳ ຈັກບໍ່ລະ? ຈັ່ງຊັ້ນ ໄປຝຶກເອົາ ຜູ້ໃດມັກແນວນັ້ນກໍດີ. ເຮົາເຮັດບໍ່ເປັນຈັກຢ່າງດອກ ເວົ້າຊື່ໆ ເຮັດບໍ່ເປັນຈັກຢ່າງ ຈັກເຮັດເປັນຫຍັງ ເວົ້າຊື່ໆ ເວົ້າໃຫ້ຟັງ. ແຕ່ກະສິນອາກາດນີ້ ທຳໂຕເບົາລອຍຂຶ້ນ ແຕ່ພວກນີ້ກຳລັງຝຶກໃຫ້ພວກພະເນນເຮົາຢູ່ນີ້ ໃຫ້ອາໄສອຸພົງຄາປີຕິເກີດໂລດ ມັນຄ່ອຍໆ ວິວໆ ຂຶ້ນໄປເອງດອກ ມັນຊິຍົກຮ່າງກາຍຂຶ້ນເອງດອກ ຈັ່ງຊັ້ນ. ຄືເຮົາປັບມາໃຊ້ເອົາ ເໝືອນກັນກັບສະມາທິຮັກສາໂລກແຕ່ລະຈຸດ ແຕ່ລະຈຸດນັ້ນແຫຼະ ປັບມາໃຊ້ປີຕິທີ່ມັນອອກສະແດງອາການ ອອກສະແດງອາການ ແລະ ອອກຄວາມຮູ້ສຶກນິ້ມນວນກາງໜ້າຜາກນີ້. ຖ້າເຮົາຝຶກຈົນວ່າເຮົາຮູ້ສຶກວ່າຊິນຊຳນານແລ້ວ ແຍ້ມປາກນິດໜຶ່ງ ຄວາມເຢັນໃນລະຫວ່າງໃນໜ້າຜາກເຮົາ ມັນຊິເຂົ້າໄປສູ່ກາງສະໝອງເອງ ໄດ້ບໍ່ລະ? ກາງຫົວກະໂຫຼກເຮົາເອງ. ແຍ້ມປາກນິດໜຶ່ງ ແລ້ວສູດລົມເຂົ້າ ໜຶ່ງຄັ້ງ ສອງຄັ້ງ ສາມຄັ້ງ ບໍ່ຕ້ອງຄຸມໃຫ້ມັນເປັນ. ຖ້າມັນບໍ່ເປັນກໍແລ້ວໄປ ເຜີແດ່ຈັ່ງກັບມາເຮັດໃໝ່ ມັນຊິເຂົ້າໄປເຢັນຢູ່ໃນກາງສະໝອງເຮົາ. ນັ້ນແຫຼະ ພວກກ່ຽວກັບໂລກສະໝອງຕີບ ສະໝອງໄຂມັນອຸດຕັນ ເສັ້ນເລືອດຝອຍຫຍັງກໍຕາມ ກໍຝຶກເອົາ ເຮັດເອົາ. ພວກໄມເກຣນຕ່າງໆ ໝູ່ນີ້ຫາຍ ພວກປວດຫົວຫ້ອຍ ຫຼື ປວດຫົວດິບນີ້ນະຫາຍ ອາທິດໜຶ່ງກໍຫາຍດອກ ເຮັດມື້ລະແຄ່ນາທີນີ້ແຫຼະ. ມື້ນີ້ ຖ້າຜູ້ໃດຊຳນານແລ້ວ ເຮົາຊິເອົາຈຸດທີ່ມັນເກີດຂຶ້ນໃນລະຫວ່າງກາງໜ້າຜາກເຮົານີ້ ກະຈາຍໃຫ້ກວ້າງອອກລອບຫົວ ຈົນເຖິງຂັ້ນໜັງຫົວເຮົານີ້ ນຶບນັບ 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 ນຶບໜາບ ນຶບໜາບໄປ. ບາງທີມັນກໍຂົນລຸກສູ້ຜ່າມັ້ງ ກໍບໍ່ສົນໃຈຕົວນັ້ນ ສົນໃຈຕົວນຶບໜາບ ເອົາຈິດດຽວ ເອົາຄວາມຮູ້ສຶກດຽວ ແລ້ວກໍແຜ່ຄຸມລົງໄປໃນຮ່າງກາຍນີ້ກໍໄດ້. ຄົນທີ່ເປັນໂລກບາງຢ່າງ ມັນກໍບໍ່ທັນໄດ້ລະບຸວ່າໂລກຫຍັງ. ຕ້ອງເຮັດ ທຳໃຫ້ບ່ອຍ ທຳໃຫ້ມາກ ເຮັດໄປເລື້ອຍໆ ມັນຊິຮູ້ສຶກຄືເປັນເລົາໆ ຢູ່ໃນລະຫວ່າງສະດືເຮົາມາຫາກາງຊວງອົກ ຄືຄໍຫອຍເຮົານີ້ນະ ເຈົ້າຂອງ ເປັນເລົາໆ ດອກ ເປັນແບບຄືແສບໂຫກໆ ນີ້ແໝ ເປັນແສບໂຫກໆ ອັນນັ້ນລະມັນກຳລັງປັບທາດ. ເຮົາໃຊ້ຄຳວ່າປັບທາດ ບາງຄົນເພິ່ນກໍເອີ້ນວ່າເຜົາກຳ ເພື່ອສື່ສານອອກມານີ້ ຄືແຄ່ເພື່ອໃຫ້ເກີດຄວາມເຂົ້າໃຈກັນກັບອາການ ຫຼື ກັບຄວາມຮູ້ສຶກຊື່ໆ ເດ້. ມັນຊິຊື່ ມັນຊິເປັນຫຍັງແທ້ ຫຼື ບໍ່ແທ້ກໍຊ່າງມັນ ວ່າແຕ່ມັນເຊົາເນາະ. ເຮັດໄປ ບາງຄົນກໍເປັນເໝືອນເຂັມຈິ້ມໄປຕາມແຂນ ຕາມຂາ ຫຼື ໃນປາຍນິ້ວ ຈຽດດຽດເຂົ້າໄປໂລດ. ແຕ່ເຮົາເຄີຍເປັນ ຄືມັນແທງທາງຫຼັງມາສອດຫົວໃຈ ມາສອດຫົວໃຈ ເປັນຢູ່ເລື້ອຍໆ ດອກ ຝຶກຢູ່ເລື້ອຍໆ ແຕ່ຊິເອີ້ນວ່າເປັນໂລກຫົວໃຈກໍວ່າໄດ້. ແຕ່ຝຶກອັນນີ້ແລ້ວ ມັນໃຈຊິຂາດ ສູດລົງໄປ ຕຳລົມຫາຍໃຈເຂົ້າໄປຄັກໆ ໃຫ້ມັນຕາຍເດ້. ເຮົາບໍ່ໄດ້ຢ້ານຈັກເມັດເດ້ ເບິ່ງກະດັງຊິສ່ຳໃດ ມັນຊິເກັ່ງກວ່າກູບໍ ຫັ້ນນະ. ຢ້ານຕາຍກໍຕາຍ ບໍ່ຢ້ານຕາຍກໍຕາຍຕົວະ ຊິຢ້ານຫາແມ່ງບໍ່ ກໍນຳນັ້ນຕົວະ ເຮັດໄປເບິດ. ເວລາສູບຢາບໍ່ໄດ້ ມັນຕັນຄໍ ມັນຫາຍໃຈບໍ່ເຂົ້າ ສູບເມົາກວ່າເກົ່າອີກ. ມັນມີແຕ່ຢາກເຮັດແນວນັ້ນເດ້ ຝືນພາມັນໄປເລີຍນະ ບໍ່ໄດ້ເອາະເຊາະເດ້. ບາງຄົນເລີນກໍບໍ່ໄດ້ ເອີຍ ພາກູໄປຫາໝໍແມ້ ຄືຊິຕາຍນີ້ ອີ່ຫຍັງກໍເລີຍເນາະ. ເຮົາ ມຶງຜິດແນວໃດ ກູຊິເຮັດແນວນັ້ນນະ. ເຂົາວ່າໄຂ້ ຢ່າກິນຕຳບັກຫຸ່ງເດີ ທັງກິນ ກິນເຜັດໆພ້ອມເນາະ. ຈັ່ງຊັ້ນແລ້ວ ມັນຊັດກັນອອກເລີຍ ເຫື່ອຊັດອອກບໍ່ເຊົາຊັ້ນຕົວະ ໄປຢ້ານຫຍັງເນາະ. ນັ້ນແລ້ວ ຕັ້ງແຕ່ງູກັດເຂົາ ເຂົາຍັງເອົາພິດງູຕົວແກ້ກັນແມ່ນເນາະ. ເຮົາກໍເອົາພິດໄຂ້ ແກ້ພິດໄຂ້ໂລດ. ໝາໄຂ້ແມ່ນບໍ່? ຕາສິນ ໝາໄຂ້ແມ່ນບໍ່? ເຈົ້າມັກລ້ຽງໝາ ເວລາມັນໄຂ້ເຈົ້າຮູ້ຈັກຢູ່ ມັນພາໄປເອົາຢາພາລາມາກິນຢູ່ບໍ່? ໄປຫາໝໍຢູ່ບໍ່? ສັງເກດໝາໄຂ້ ມັນໄປກິນໃບຕະໄຄ ໃບຕະໄຄ ໃບໄຜ່. ຖ້າມັນຊິເຊົາ ຊຳມັນເປັນຫວັດນີ້ ມັນຊິອັກອອກບາດດຽວນີ້ ເປັນຮາກອອກມາ. ເຮົາກໍໄປຈື່ຢານຳໝາກໍໄດ້ຕົວະ ມັນຄົນກໍເຊົາໄດ້ຄືກັນ. ໃບຕະໄຄກັບໃບໄຜ່ມັນຈະກິນປົນກັນ ມັນຊິກິນໃຫ້ຮາກອອກມາ. ມື້ນີ້ ຖ້າພວກເຮົາຝຶກສະມາທິແລ້ວ ມັນຮັກສາໂລກ ມັນກໍເປັນຂອງມັນເອງແລ້ວ. ທຳມະດາປີຕິຫ້ານີ້ ຂຸດທະກາປີຕິ ອາການຂົນລຸກຂົນພອງສະຫຍອງເກ້າ ຂົນຄີງລຸກ. ຂະນິກາປີຕິ ອາການຈຸກອົກປື້ມນ້ຳຕາໄຫຼ. ຜະລະນາປີຕິ ມີອາການໂຍກ ດຸດດັ່ງວ່ານັ່ງຢູ່ໃນອ່າງນ້ຳທີ່ມີຄື້ນຊ້າໆ ເອີ້ນວ່າຜະລະນາປີຕິ. ໂອກັນນິກາປີຕິ ແສງສະຫວ່າງເກີດຂຶ້ນ ດຸດດັ່ງວ່າສາຍຟ້າແລບ ແກ່ຕຳລາ ຕຳລາເປັນຊັ້ນ. ອຸພົງຄາປີຕິ ເປັນດຸດວ່າກາຍໄດ້ລອຍຂຶ້ນ. ນີ້ຫ້າຢ່າງ ຖ້າເຮົາຈັບເຄັດລັບມັນໄດ້ແລ້ວ ແຕ່ວ່າເຮົາຊິເລີ່ມຕົ້ນຈຸດປະກາຍໃຫ້ຕົງທີ່ຈັບຈຸດອຸນາໂລມໃຫ້ເປັນສາກ່ອນ. ເມື່ອຈັບຈຸດອຸນາໂລມເປັນແລ້ວ ອາການທັງຫ້າຢ່າງທີ່ເວົ້າມານີ້ ມັນຊິແຊກຊ້ອນກັນມາເລື້ອຍໆດອກ. ຖ້າຜູ້ໃດມີໄຫວພິບສະຫຼາດແດ່ ຊິດຶງເອົາມາໃຊ້ ສາມາດໃຊ້ປະໂຫຍດໄດ້ເດ້. ຕໍ່ຍອດເອົາເອງນັ້ນລະເວີຍ ແມ່ນບໍ່ລະ? ຕໍ່ຍອດທາງປັນຍາເອົາເອງ ໃຊ້ວິທີໃຊ້ ປັບໃຊ້ເອງແໝ. ຄວາມສະຫຼາດຂອງໃຜຂອງມັນກໍປັບໃຊ້ກັນເອງ. ຖ້າເຮົາຕັ້ງຕົ້ນໃຫ້ແລ້ວນີ້ ໜ່ວງໆຢູ່ໜ້າຜາກ ບາງທີຂົນລຸກວືຂຶ້ນມາ ເອີ ມັນຊິໃຊ້ປະໂຫຍດໃດໄດ້ນາ. ບາງທີມັນສັ່ນແບບໂຍກໜ້າໂຍກຫຼັງແບບນີ້ນີ້ ຄືຈັ່ງໃຫ້ແມ່ຊີນ້ອຍຄູນນີ້ ຄູນນ້ອຍນີ້ ມັນເອົາມາໃຊ້ປັບໃນການໃຊ້ຮັກສາ ເຮັດໃຫ້ກາຍມັນສັ່ນສະເທືອນ. ແຕ່ວ່າບອກໄວ້ກ່ອນວ່າມະເຮັງກະດູກຜຸຢ່າໄປສັ່ນເດ້ ມັນຊິຜຸກວ່າເກົ່າ. ມະເຮັງກະດູກຜຸບໍ່ໃຫ້ໃຊ້ ໂຕຫຼັງ ໂຕນັ້ນ ໂຕມັນສັ່ນ ໂຕມັນໂຍກນີ້ ບໍ່ໃຫ້ໃຊ້ສຳລັບມະເຮັງກະດູກຜຸນະ. ໂຕທາດຮ່າງກາຍຂັນໂຕນັ້ນ ມັນບໍ່ທົນໄດ້ ເພາະມັນສັ່ນຢູ່ພາຍໃນແຮງເດ້ ມັນສັ່ນສະເທືອນພາຍໃນແຮງເດ້. ເຊື່ອວ່າມັນຈະອອກມາຈາກຂໍ້ແຂນເຮົາໄດ້ ຂໍ້ແຂນນີ້ ນັ້ນແຫຼະ ເອົາໄປປັບໃຊ້ ຢ່າງອື່ນໃຊ້ໄດ້ທັງນັ້ນ ທຸກໂລກ ຍົກເວັ້ນແຕ່ມະເຮັງກະດູກຜຸ ມະເຮັງອື່ນໆໄດ້ ຈັກວ່າລະ ອັນສັ່ນນີ້ ພວກເປັນປະສາດ ພວກໝູ່ນີ້ຈັ່ງໃຊ້ຈັບຈຸດອຸນາໂລມເລີຍ. ຖ້າຢາກໃຫ້ມັນເຂົ້າເລິກ ກໍທົດລອງເອົາຕົວະ ແຍ້ມປາກມັ້ງ ອຸດຫູມັ້ງ ຫຼືຫຍັງກໍແລ້ວແຕ່ ເຮັດໄດ້ທັງເບິດນັ້ນແຫຼະ ຄືທົດສອບເອົາເອງແໝ. ນັ້ນແຫຼະ ການໂຍກຈັ່ງຊີ້ ມັນກໍເລີຍເປັນແຂນໂຍກ. ຈັ່ງວ່າມັນຊິແຊກຊ້ອນຂຶ້ນມາດອກໃນຫ້າຢ່າງນີ້ ບາງທີກາຍລອຍຂຶ້ນ ດຸດດັ່ງກາຍລອຍຂຶ້ນ. ມື້ນີ້ ຖ້າເຮົາເຂົ້າໃຈຄຳວ່າດຸດດັ່ງກາຍລອຍຂຶ້ນ ເຮົາໃຊ້ວິທີຖອດຄວາມຮູ້ສຶກອອກຈາກຮ່າງກາຍກໍໄດ້ເດ້. ຈັກວ່າເວລາມັນເຈັບ ມັນປ່ວຍ ມັນປວດ ໃຊ້ອາການປີຕິ ໂດຍອຸພົງຄາປີຕິນີ້ລອຍອອກ ເໝືອນກັບວ່າເປັນມະໂນມະຍິດທິເຕັມກຳລັງເດ້ບາດນີ້. ຖອດຄວາມຮູ້ສຶກ ຖອດຕົວນີ້ອອກໄປເບິ່ງມັນກໍໄດ້ ນີ້ຕ່າງຫາກ. ນີ້ຄືເຮົາໃຊ້ແຕ່ວິທີການແປງ ແປງໃຊ້ເບິດເດ້ນີ້. ຈັກບໍ່ນີ້ ອັນໂຕຕົງກໍມີຢູ່ ມັນຝຶກຍາກ ບໍ່ບອກ. ໃນຕຳລາກໍບອກຢູ່ວິທີຝຶກ ໃນກະສິນ 10 ນະ ໃນວິສຸດທິມັກ ໄປເບິ່ງທີ່ສະມາທິລະນິເທດນັ້ນນະ ວິທີປັ້ນກະສິນ ວິທີເດືອງກະສິນ ວິທີນັ່ງຫ່າງ ນັ່ງໄກ ນັ່ງຕ່ຳ ນັ່ງສູງ ກີ່ຄືບ ກີ່ນິ້ວ ກີ່ສອກ ບອກເບິດ. ຕ້ອງອາໄສຢູ່ໄກບຸກຄົນຜູ້ໃດ ຢ່າໃຫ້ມີຄວາມປະລິໂພດ ກັງວົນໃນຕ່າງໆ ໝູ່ນີ້ ແມ່ນບໍ່ລະ? ແຕ່ນີ້ເຮົາໃຊ້ວິທີປັບໃຊ້ໂດຍດຶງອາການອອກຈາກຊານ ຊານໜຶ່ງ ສອງ ສາມ ນີ້ແຫຼະ ດຶງເອົາຄວາມຮູ້ສຶກ ຕ່າງໆ ອັນເປັນປີຕິມາໃຊ້ ຫຼືວ່າເອົາຍອດມັນມາເຮັດເລີຍເດ້. ພວກເຮົາກໍໄປຝຶກໄປຕໍ່ຍອດເອົາຕົວະ. ນັ້ນແຫຼະ ເວລາໂອກກັນຕິກາປີຕິ ໝາຍເຖິງວ່າແສງສະຫວ່າງໄດ້ເກີດຂຶ້ນ. ຖ້າເຮົາຈັບແສງສະຫວ່າງອັນໃດອັນໜຶ່ງເກີດຂຶ້ນໄດ້ປຶບ ເຮົາໃຫ້ມັນນິ່ງໄດ້ ເໝືອນກັບເຮົາຍ້າຍຈຸດອຸນາລົມ ນຶບໆໆ ຍ້າຍໄປທີ່ບົນສີສະໄດ້ ຍ້າຍມາທີ່ກາງອົກໄດ້. ບາດນີ້ເຮົາກໍໃຊ້ຫຼັກການດຽວກັນ ຈັບເອົາແສງສະຫວ່າງທີ່ເກີດຂຶ້ນ ເຂົ້າໃຈບໍ່ລະ? ຈັບເອົາແສງສະຫວ່າງທີ່ເກີດຂຶ້ນນະ ໃຫ້ມັນຕັ້ງໝັ້ນ ບໍ່ໃຫ້ມັນເຄື່ອນທີ່ ໃຫ້ມັນຢູ່ແບບນັ້ນ. ເມື່ອມັນບໍ່ເຄື່ອນທີ່ແລ້ວ ເຮົາກໍ ມັນຊິເປັນຂອງມັນເອງບາດນີ້ ມັນຊິປ່ຽນກາຍເປັນດຸດດັ່ງວ່າປະກາຍພຶກ. ເມື່ອກາຍເປັນດຸດດັ່ງວ່າປະກາຍພຶກ ກໍຊິໄປເປັນເໝືອນກັບກວ້າງໆ ໃສໆ ເກີດຂຶ້ນມາ. ໃສນີ້ຄືທະລຸໄປໄດ້ເລີຍ. ຈັກຮູ້ຫຍັງກໍນຶກເອົາໃນຫັ້ນແຫຼະ ມັນກໍຊິປຶບໆໆໆ ຂຶ້ນມາເອງດອກ. ນີ້ວິທີປັບໃຊ້. ອັນປົກກະຕິເຮົາເຮັດເປັນເບິດແລ້ວ ແຕ່ວ່າເຮົາຊິແຜງໆ ຄືຢາກລື່ນຄູ ຢາກວ່າເດ້ ບັກ ປັບແບບນີ້ເບິ່ງກະໜ້າຫັ້ນນະ ເຮັດຫຼິ້ນເຮັດທົດລອງເນາະ. ນີ້ແນວອັນທີ່ເຂົາເຈົ້າໃສ່ເຂົ້າ ເລື່ອນທາດເຂົ້ານີ້ ເຮົາຂຶ້ນໄປນັ່ງເລີຍເດ້. ນັ່ງແລ້ວມັນຄືນ້ຳກໍໂຍກດີແທ້ວ່າ ກໍໂຍກໄປໂຍກມາຕິ ອັນນີ້. ບັດນີ້ເຮົາລອງຢຸດ ມັນບໍ່ຢຸດ ມັນໝູນ ປ່ອຍໝູນເລີຍ. ນີ້ນະ ພວກເຮົາໃສ່ເຂົ້າ ເວລາເຮົາເຄນຂອງເຂົ້າພະນີ້ ເຫັນບໍ່ນີ້ ມັນກໍໝູນຂອງລວງ ຂອງລວງ ຂອງລວງຢູ່ຜູ້ດຽວເລີຍ ຂວາບຂາບ ຂວາບຂາບ ຂວາບຂາບຢູ່. ເອີຍ ເຮັດທົດລອງເວີຍ. ສະໄໝຕະກີ້ມັນກໍເປັນເນນນ້ອຍ ຫຼື ເນນໃຫຍ່ບໍ່ຮູ້ລະ. ຫຼວງປູ່ເຖົ້າເພິ່ນວ່າ ໂອ້ຍ ໂຄດແມ່ມຶງ ຍາມໃດມຶງຊິໜີຈາກກູແດ່ ຊັ້ນ ເຫຼືອໃຈ ມັນບໍ່ໜີ. ຈະສຽງດັງ ຈະສຽງດັງ ດັງກວ່າເກົ່າອີກ ຂວາງລວງ ຂວາງລວງຢູ່ຫັ້ນແຫຼ້ວ. ເອີຍ ເຮັດບໍ່ສຸດແນວແລ້ວ. ໃຊ້ວິທີເອົາກະໂປມາຕັດຈັກໜ້ອຍ ແລ້ວໄປຢືນຂຶ້ນກໍມີຕົວະ ເອົາມືໜຶ່ງກີ້ໄວ້ກັບໄມ້ ໝູນລຸນໆຢູ່ທຳມະດາວ່າ ລົ້ມເລງເປງປາງກໍມີ ເຮັດຫຼິ້ນເວີຍ. ນັ້ນແຫຼະ ເຮົາມັກທົດສອບຕົວະ ແຕ່ວ່າໃຊ້ວິທີແປງ ແຜງ ຄືນິໄສຄົນໄທແລ້ວ ລົດອັນໃດມາກູລຽນແບບໄດ້ເບິດ ເນາະ. ລົດເຂົາໃຊ້ 100 ປີແລ້ວ ກູຍັງໃຊ້ໄດ້ເສີຍ ແມ່ນບໍ່ ຕາສິນ? ບໍ່ມີຖິ້ມ ດັດແປງໄປໃໝ່ເບິດນະ ເປັນຈັ່ງຊັ້ນ. ອັນໂຕຕົງເຮົາກໍເຮັດເປັນເບິດແລ້ວ ກະສິນ 10 ອະສຸພະ 10 ນະ ຮູປະຊານ ອະຮູປະຊານຕ່າງໆ ເຮັດເປັນໄດ້ລະ ແຕ່ວ່າມັນທຳມະດາ ເບິ່ງຫາເຮັດແນວແຜງໆ ເບິ່ງກັນນະ ແປງໃຊ້ຕົວະ. ລ້ວນແລ້ວແຕ່ເປັນເຄື່ອງຢູ່ ລ້ວນແລ້ວແຕ່ເປັນຊົງອາລົມອັນເປັນກຸສົນ ມັນບໍ່ໄປຄິດຂ້າໃຜເດ້ນັ້ນ ຈັກວ່າ ເປັນການພອກພູນກຳລັງຈິດໃຫ້ເກີດຂຶ້ນ ຈັກວ່າລະ. ຄືຝຶກໃຫ້ພວກເຈົ້າຄືບມື ມີຜູ້ໃດມາຝຶກໃຫ້ດຽວນີ້? ບໍ່ມີເດ້ລະ ເຮົາທົດລອງເອົາເອງເບິດເດ້ນີ້. ຄືບເບິ່ງແລ້ວນັ້ນ ຈັບກ້ອນຫີນມາວາງໄວ້ກໍຄືບບໍ່ຂ້າມ ຂ້າມບໍ່ໄດ້. ບາດນີ້ກໍລອງທົດສອບຢູ່ຜູ້ດຽວນີ້ແຫຼະ ເລື່ອນຂອງໄດ້ຕົວະ ບາດນີ້ເລື່ອນວືບ ຄິດເອົາເດ້ ແຕ່ວ່າຕ້ອງເປັນໃນຄວາມຮູ້ສຶກ ຮູ້ຈັກບໍ່ລະ? ບໍ່ແມ່ນຄິດເອົາຄືຄົນທົ່ວໂລກຄິດເດ້. ບໍ່ໄດ້ຄິດແບບນັ້ນນະ ໃຊ້ຄວາມຮູ້ສຶກ ເໝືອນກັນກັບເຮົາຍ້າຍຄວາມຮູ້ສຶກໂຕນີ້ ຄິດອອກບໍ່ແທັກຊີ? ເຮົາສາມາດຍ້າຍບົນຫົວກໍໄດ້ ລົງກາງສະໝອງກໍໄດ້ ໜ້າອົກກໍໄດ້ ຫຼືໃຫ້ວິ່ງໄປທົ່ວຕົວກໍໄດ້. ບາດນີ້ເຮົາເປັນຄວາມຮູ້ສຶກຢູ່ໃນກ້ອນຫີນນັ້ນ ເລື່ອນໄປຕົວະ ເປັນຂອງຫຼິ້ນ ເປັນເຄື່ອງຢູ່ຊື່ໆ ພໍບໍ່ໄດ້ສູນຜູ້ນັ້ນຊັງຜູ້ນີ້ຊື່ໆ ເຮັດຫຼິ້ນໄປນັ້ນແຫຼະນະ. ແຕ່ປະໂຫຍດມັນມີເດ້ ເວລາຊິເກີດອຸບັດຕິເຫດອັນໃດອັນໜຶ່ງຫັ້ນນະ ເຮົາສາມາດ ລົດຊິແລ່ນຊົນເດັກນ້ອຍ ຫຼືອັນໃດອັນໜຶ່ງຊິຕົກໃສ່ຫົວເຂົານີ້ ເຮົາຊິຖອດຄວາມຮູ້ສຶກນຶກອອກໄປຊື່ໆ ໂຕນັ້ນຊິບໍ່ຖືກເດັກນ້ອຍນະ. ແຕ່ວ່າລະບາດ ຈັ່ງຊັ້ນແຫຼະ ມັນຫຼາຍຢ່າງຢູ່ດອກ. ຖ້າກຳລັງຈິດມັນດີແລ້ວ ຜູ້ໃດຄິດເຖິງເຮົາ ມັນກໍຊິມີຄວາມຮູ້ສຶກເອງ ຫຼືວ່າເອີ້ນວ່າຊ່ວຍດ້ວຍ ຈັກວ່າ ມັນກໍຊິເປັນໄປຕາມທີ່ເຮົາຕັ້ງອະທິຖານຈິດໄວ້ດອກ. ຜູ້ໃດຮັບຄວາມຊ່ວຍເຫຼືອໃນເຫດການປະການໃດກໍຊ່າງ ຖ້ານຶກເຖິງແລ້ວ ໂຕນີ້ມັນຊິເປັນໄປເອງ ແປວ່າເອີ້ນວ່າອະທິຖານໄວ້. ຜູ້ໃດຕ້ອງການຄວາມຊ່ວຍເຫຼືອແບບໃດ ໂຕນີ້ມັນຊິເປັນຂອງມັນເອົາເອງ ແຕ່ວ່າລະ ມັນພັນຄົນແສນຄົນ ມັນຊິມາລົງຜູ້ດຽວບໍ່ໄດ້ ກໍຕ້ອງກະຈາຍໄວ້ຕົວະເນາະ. ແຍກພາກ ບໍ່ແມ່ນຕາຍພາກເນາະ ຕາສິນ. ລີ້ເສົາປານໃດ ບັດນັ້ນກໍນຳໄປດ່າ ແຍກອອກ ເໝືອນກັບເຮົາເປັນສະຖານີດຽວ ແຕ່ວ່າເຮົາກະຈາຍອອກໄປຕາມ ເຂົາກໍປັບຄື້ນຮັບຄືວິທະຍຸນີ້ແຫຼະເນາະ ຄື້ນຮັບພາບຮັບສຽງໄດ້ຄືໂທລະທັດນັ້ນແຫຼະ. ແຕ່ມັນຊິຕ່າງຕົງທີ່ວ່າຂໍຄວາມຊ່ວຍເຫຼືອແບບໃດ ໂຕນັ້ນກໍຊິສະແດງເອງດອກ. ຝຶກເປັນເຄື່ອງຫຼິ້ນຊື່ໆດອກ ເຮັດໄປຊາມຕາຍ ບໍ່ໄດ້ເຮັດໄປຫຍັງ ເຮັດໄປແຕ່ຊາມຕາຍຊື່ໆ. ຄືບມືນີ້ເຮົາກໍສາມາດໄປທົດລອງແຕກຂະແໜງໄປຢ່າງອື່ນອີກກໍໄດ້. ກະດາດອອກຈາກຜ້າ ເຮົາກໍສາມາດແຕກຂະແໜງ ຫຼືຕໍ່ຍອດໄປອື່ນໆອີກກໍໄດ້. ແມ້ກະທັ່ງເອົາຕົວເອງອອກຈາກຜ້າ. ພະໝູ່ນີ້ເຂົາເອົາເນນນະໂມກິ້ງອອກຈາກຜ້າ ເຂົາກໍກິ້ງອອກເລີຍ. ບໍ່ແມ່ນເນນນະໂມຂັງເດ້ ຜູ້ນີ້ ພວກຜູ້ນີ້ເດ້ ພວກນີ້ເດ້ ກຳລັງຈິດເຂົາດີເອງ. ເຂົາກິ້ງ ກິ້ງ ກິ້ງ ພັບມັນເຂົ້າໄປ ຄືພັບນັ້ນແຫຼະ. ແລ້ວເຂົາກິ້ງຂຶ້ນມານະ ມັນກໍຄູ່ລູເທິງຜ້າພຸ້ນເດ້. ຫັ້ນແຫຼ້ວ ເອົາຜູ້ນ້ອຍໆແດ່ເດີ. ສ່ວນແຕ້ວອ້ວນຢ່າໄປກິ້ງເດ້ ຕ້ອງໃຊ້ຜ້າໃບຄຸມລົດພຸ້ນເດ້ ອັນລຸ້ນນັ້ນລະເນາະ. ຮູ້ຈັກບໍ່ ຜ້າໃບຄຸມລົດ ລຸ້ນລົດພ່ວງຫັ້ນແໝ? ເອົາກິ້ງໄປເລີຍນະ ເອົາເລີຍນະ. ຕ້ອງໃຊ້ຜ້າໃບແບບເຢັບຕໍ່ກັນສອງຜືນພຸ້ນເດ້ ລຸ້ນນັ້ນ ໃຫຍ່ໂພດ ກິ້ງຄຸມລຸມຄຸມລຸມ. ອັນບາດນີ້ຊິເອົາຄົນອື່ນມາພິກ ມັນກໍສຸກບໍ່ໄປ ຕ້ອງເອົາອັນລົດແມັກໂຄມາດັນກິ້ງໄປ ມັນຈັ່ງຊິໄດ້. ຈັ່ງຊັ້ນແລ້ວ ເອົາລົດແມັກໂຄ ເອົາມືແມັກໂຄດັນໄປ ດັນໄປ ມັນຈັ່ງຊິກິ້ງໃຫ້. ແຕ້ວໃຫຍ່ອັນນັ້ນ ບໍ່ແມ່ນແຕ້ວຄໍໂຕ ປາກປິງ ປາກຢ່ອນ ຕາເຫຼືອກ. ຖ້າມາຢູ່ວັດປ່ວຍໂລດ ຖ້າໄປຫຼິ້ນນະ ຫີຂ້ຽວ ທະແລນ ທະແລນ ອີ່ຫຍັງເຮັດອີ່ຫຍັງບຸຈັ່ງຊີ້ ໂອ້ຍ ເຕະເສະຢູ່ ອູດຫູດຢູ່ໜັງທ້ອງກໍເລີຍ ຍັງໄປອັນນັ້ນອັນນີ້ຢູ່ ອີຫ່ານີ້ເນາະ. ຂີ້ຮ້າຍປານນີ້ ເອີຍ ມຶງຄິດຮອດບັກຫຼາຍບໍ່? ຕາສິນຊິຕາຍແລ້ວ. ຜົວມຶງບັກຫຼາຍ ນະໂມພຸດທາຍະ ຢາ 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 ຕາສິນ ເຈົ້າເຫັນນຳບໍ່? ໄປກັບຕາຄູນຢູ່ບໍ່? ເຂົາເອົາອ່າງນ້ຳມາເດ້ອາຈານ ຊັ້ນ ມັນເຮັດນ້ຳມົນ ນ້ຳມົນແມ່ ມັນເປັນບ້າເດ້ ຊັ້ນດອກ. ນັ້ນແຫຼະ ຝຶກຫຼິ້ນໄປນັ້ນແຫຼະ ບໍ່ມີຫຍັງດອກ. ບໍ່ໄດ້ໃຫ້ໄປຈິງໄປຈັງກັບມັນດອກ ຢ່າເຮັດຈິງ ເພາະວ່າຂອງມັນບໍ່ຈິງ. ຖ້າຈິງແລ້ວມັນຄຽດ. ຖ້າເຮົາໄປຕັ້ງຄວາມຫວັງເອົາໄວ້ວ່າໃຫ້ມັນເປັນຈັ່ງຊັ້ນຈັ່ງຊີ້ຕາມທີ່ເຮົາຄິດ ມັນບໍ່ເປັນເດ້. ຖ້າເຮົາເຮັດຫຼິ້ນໆຫົວໆໄປ ມັນເປັນດອກ. ມັນກໍຈັ່ງຈັບເອົາຕົວະ ຈັບຈຸດມັນຕົວະ. ທັງເບິດນີ້ກໍລ້ວນແລ້ວແຕ່ວ່າເປັນເຄື່ອງຢູ່ ເພື່ອບໍ່ໃຫ້ກໍ່ເກີດກິເລດອາສະວະ. ກິເລດຄືຢາກໄດ້ ອາສະວະຄືຂ້ອງຢູ່ ເກີດອາລົມຄວາມພໍໃຈ ແລະ ບໍ່ພໍໃຈ. ຈັ່ງຊັ້ນລະ ອັນນີ້ເຮົາຫຼິ້ນໄປນີ້ ຊົງຊານ ຈະເລີນຊານນີ້ ຈິດເປັນກາງເດ້ ເຂົ້າໃຈບໍ່ລະ? ເປັນອຸເບກຂາເດ້ນີ້. ນັ້ນແຫຼະ ເຮັດໄປມັນຈັບຈຸດໄດ້ດອກນາ ວ່າຂະນະຈິດວ່າງ ວ່າງແບບໃດ ວ່າງແບບໃດ ເປັນແບບໃດ ເຮົາຊິຈັບຈຸດຂອງມັນເອງ. ຮຽກວ່າເຮັດຫາ ຫຼື ທົດສອບທົດລອງເພື່ອຫາຈຸດຢືນ ຫາຈຸດຢູ່ ຫາເຄື່ອງຢູ່ ຫຼື ເພື່ອໃຫ້ເຖິງຈິດວ່າງກໍວ່າໄປ. ເຮັດໄປເຮັດມາ ໄປຈັບຈຸດໄດ້ໝ່ອງໃດໝ່ອງໜຶ່ງດອກ. ນັ້ນແຫຼະ ເວລາມັນເປັນອອກມາ ມັນຫົດສັ້ນຄວາມຄິດເຂົ້າມາເອງດອກ. ນັ້ນແຫຼະ ຜູ້ໃດເຫັນເກີດຄວາມເບື່ອໜ່າຍແລ້ວກໍຫາເຄື່ອງຢູ່ໄດ້. ເບື່ອໜ່າຍ ເບື່ອໜ່າຍສະຫຼົດສັງເວດເດ້. ບໍ່ແມ່ນເບື່ອໜ່າຍບໍ່ໄດ້ດັ່ງໃຈຄືທາງໂລກເຂົາເດ້. ທາງໂລກເຂົາ ເວລາກູເບື່ອ ເບື່ອ ເບື່ອນີ້ ຍ່າງຖືບຮຽນຕຳໆໆຂຶ້ນໄປນີ້ ມັນຜິດໃຈກັນຊື່ໆເດ້ນັ້ນ ມັນບໍ່ໄດ້ດັ່ງໃຈແມ່ນບໍ່ລະ? ຄືຜົວກັບເມຍເບື່ອກັນ ມັນບໍ່ເບື່ອອີ່ຫຼີດອກ. ຖ້າເບື່ອມັນກໍປາກັນຕົວະ. ຖ້າເບື່ອອີ່ຫຼີເລີຍ ມັນກໍບໍ່ເອົາຜູ້ອື່ນດອກເນາະ. ຄືປາໄປເລີຍແບບບໍ່ເອົາໃຜອີກ. ອັນນີ້ເບື່ອຜູ້ນີ້ກໍໄປເອົາຜູ້ໃໝ່ ຈັ່ງຊີ້ແຫຼະ. ບໍ່ໄດ້ຄືສະຫຼົດສັງເວດແບບເບື່ອໜ່າຍຄາຍກຳໜັດຈາກຄວາມຍິນດີ ເພາະເຫັນໂທດເດ້. ຖ້າມັນເຫັນໂທດປຶບ ຄວາມຄິດທີ່ເຄີຍແຕກຂະແໜງໄວ້ນະ ຫົດສັ້ນເຂົ້າ ຫົດສັ້ນເຂົ້າເດ້. ມາບີບກັນເຂົ້າ ພັບ ພິກປັບໂລດເດ້. ນັ້ນແຫຼະ ຢູ່ຕອນເຮົາເປັນ ມັນກໍບອກຢູ່ຕົວະ ເປັນສອງເທື່ອສາມເທື່ອຢູ່ເດ້ລະ ແນວນັ້ນ. ນັ້ນແຫຼະ ໂລກ ຈັກກະວານອາກາດນີ້ກັບໂລກໝູນໃສ່ກັນແຕກລະເບີດນັ້ນກໍມີເບິດນັ້ນແຫຼະ. ເປັນຫຼາຍອັນຫຼາຍຢ່າງຢູ່ດອກ. ກໍເລີຍຈັບຈຸດໄດ້ວ່າ ເວລານີ້ ເວລາກູຊິຕາຍນີ້ ກູຊິບັງຄັບມັນຕາຍ ກູຕ້ອງຢູ່ຈຸດນີ້. ກໍເລີຍທົດສອບທົດລອງ ສັ້ນເຂົ້າ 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 ປຶບ ຢູ່ໝ່ອງມັນວ່າງ ດັບປຶບ ເຂົ້າໄປໂລດ. ມັນກໍໄດ້ແຕ່ເວົ້ານີ້ແຫຼ້ວ ອັນພວກເຮັດເປັນ ເປັນຈັກຄົນບໍ່ ດຽວນີ້ຢູ່ໃນນີ້ ດຽວນີ້ເນາະ ເປັນຈັກຄົນແລ້ວບໍ່ ດຽວນີ້ ກໍມີແຕ່ເວົ້າແຕ່ຜູ້ດຽວ ເວົ້າເປັນແຕ່ຜູ້ດຽວ ເຮັດຜູ້ດຽວ. ຄວາມຄິດມັນແລ່ນເຂົ້າມາລວມໂຕກັນນີ້ ປຶບ ມັນກໍມາຮູ້ຢູ່ຊື່ໆນີ້. ນັ້ນແຫຼະ ເວລາຢາກຕາຍເຮັດຈັ່ງຊັ້ນແຫຼະ ບໍ່ຍາກຈັກເມັດເນາະ. ຈັ່ງຊີ້ມຶງເຮັດເປັນແລ້ວບໍ່? ມັນບໍ່ຍາກດອກ ມຶງຊົງໄວ້ດົນໆໂລດ ດຽວມັນຊິເປັນເອົາເອງ ແລ້ວມຶງຊິຈັບຈຸດໄດ້ດອກ. ເຂົ້າໃຈບໍ່ລະ? ມັນຊິປະຄອງຈິດ ປະຄອງຄວາມຄິດ ຈັກວ່ານີ້ ມັນຊິຫາຈັກວິທີ ກໍຍັງວ່າໃຫ້ເຮັດທົດສອບ ທົດສອບຫາຈຸດທີ່ມັນຕັ້ງ ຫາຈຸດທີ່ມັນໃຊ່ ຈັກວ່າ ແປວ່າມັນຖືກຈຸດໄດ້ແລ້ວປຶບ ອ້າວ ບາດນີ້ກຳນົດໄດ້ ຈັກວ່າກຳນົດໄດ້ເດ້. ທັງເບິດນີ້ເຮັດເພື່ອຊິບໍ່ມາເກີດດອກ ບໍ່ແມ່ນເຮັດຊິເອົາລາງວັນອີ່ຫຍັງເດ້. ໃຊ່ບໍ່ລະ? ບໍ່ໄດ້ເຮັດເພື່ອລວຍ ບໍ່ໄດ້ເຮັດເພື່ອຊິບໍ່ຕາຍ ບໍ່ໄດ້ເຮັດເພື່ອຊິໄດ້ຍົດໄດ້ເປັນຄອງໂລກອີ່ຫຍັງ ເຮັດໄປຕາຍເນາະ ເຮັດບໍ່ໃຫ້ເກີດ ອັນນີ້ ນັ້ນແຫຼະ. ເວລາມັນເບື່ອໜ່າຍ ຄືເບື່ອໜ່າຍພວກອັນແມ່ຊີຕັກແນວກິນໃສ່ຖົງຫຼາຍນີ້ແຫຼະເນາະ. ຢ່າຫົວ ຢ່າກົ້ມໜ້າຫົວນັ້ນ. ຈັກແມ່ນອີ່ຫຍັງ ໄດ້ເວົ້າຕະຫຼອດເປັນໄລຍະໄລຍະຢູ່ເນາະ. ໂອ້ຍ ປັນຜູ້ອື່ນກິນແດ່ເຖີນ. ພາກັນເອົາຖົງເອົາຍ່າມມາໃສ່ເຮັດຫຍັງກະດອກກະເດຍແທ້ເນາະ. ໃຄຕົວະເອົາກະສອບຂຶ້ນມານຳ ຜູ້ອື່ນຊິໄດ້ກິນບໍ່? ໂອ້ຍ ສະແຕກເຈົ້າຂອງແທ້ເນາະ. ເອົາກະສອບປຸ໋ຍເດີ ຫຍິບເປັນຖົງພາຍບາດນີ້ມາຜູ້ລະອັນລະອັນໂລດ. ບໍ່ເຕັມຖົງເຕັມເປ້ບໍ່ຕ້ອງໄປ. ຕັກເອົາແຕ່ພໍອີ່ມເຈົ້າຂອງແດ່. ປານນັ້ນວ່າກິນຄາບດຽວ ບໍ່ແມ່ນກິນຫ້າຄາບພຸ້ນຕິ. ໂອ້ຍ ຍັງເປັນແນວໃດພວກນີ້ ເວົ້າຕະຫຼອດເອົາໂລດ. ເອົາແຕ່ພໍອີ່ມເຈົ້າຂອງແຄ່ຄາບດຽວນັ້ນແຫຼະ. ບໍ່ຕ້ອງເຜື່ອ ເຂົ້າໃຈບໍ່? ການທີ່ໄປຄິດໄວ້ວ່າເຜື່ອ ເປັນຄວາມເຄີຍຊິນໃນກິເລດອາສະວະ ຄວາມເຄີຍຊິນໃນຄວາມຢາກໄດ້ເດ້ ຮູ້ຈັກບໍ່ລະ? ພວກເຈົ້າເຜື່ອຜູ້ນັ້ນ ພວກເຈົ້າເຜື່ອຜູ້ນີ້ ບໍ່ຕ້ອງໄປເຜື່ອເຂົາ. ເຂົາກໍມີຕີນມືຄືກັນຕົວະ ແມ່ນບໍ່ລະ? ເນ່ຍ ມັນແຫຼມຄົມຂະໜາດນັ້ນ. ໄອ້ຄຳວ່າເມດຕາຕົວໜຶ່ງທີ່ເຄືອບແຝງ ມັນຍັງບໍ່ແມ່ນເມດຕາແທ້ນີ້ ຢ່າວ່ານີ້ ມັນມີແນວເຄືອບແຝງຢູ່ໃນຫັ້ນແຫຼະ. ບໍ່ຕ້ອງໄປຄິດເຜື່ອເຂົາດອກ ບໍ່ຕ້ອງໄປເຈັບເຜື່ອເຂົາ. ກິນນຳກັນສາກ່ອນແດ່ ຜູ້ທາງຫຼັງຮອດບໍ່ໄດ້ເນາະ. ພວກອື່ນໆເດ້ຊັ້ນ ພວກເຂົາທຳການທຳງານອື່ນໆ ບໍ່ແມ່ນແມ່ຊີເດ້ຊັ້ນ ເຂົາກໍບໍ່ໄດ້ກິນນະເວີຍເນາະ. ຈັ່ງຊັ້ນແຫຼະ ເຮົາກໍກິນເອົາສະເພາະອີ່ມເຮົາຊະ ນັ້ນແຫຼະ. ກິນນຳກັນຢູ່ໃນຄົວໃຫ້ເບິດສາກ່ອນ ຈັ່ງປັນກັນອີກເທື່ອໜຶ່ງ ເຫັນບໍ່ລະ? ມັນບໍ່ແມ່ນແຄ່ນັ້ນເດ້ ພວກຄົນງານ ຄົນງານທີ່ແມ່ນຄົນງານບໍ່ໄດ້ຈ້າງຊັ້ນເດ້ ມີແຕ່ຈິດອາສາເດ້ ບໍ່ແມ່ນຊິເຂົາອົດຢາກປານນັ້ນ. ຫັ້ນແຫຼ້ວ ກໍເຫຼືອໄວ້ໃຫ້ເຂົາກິນນຳແດ່ນະ ບໍ່ແມ່ນຂົນໄປເບິດ. ນັ້ນແຫຼະ ຕັ້ງແຕ່ກີ້ມີລ້ຽງໝາ ໂອ້ຍ ຍັງປາຈາລະເມັດໄປທີລະ 20 ໂລ ໄກ່ເຂົາຄົວໄວ້ເຮັດຍາມມື້ເຊົ້າກໍໄປອີກ 20-30 ໂລ. ຈັກແມ່ນອີ່ຫຍັງກະດອກເດ້ກັບອັນນັ້ນກະເລີຍເນາະ. ແຕ່ເລື່ອງແມ່ຊີ ກິນອີ່ມບໍ່ເປັນ ກິນຫ້າຄາບກໍພໍແຮງແລ້ວ ຍັງວ່າມີຜູ້ໄປເອົາ ລອຍເອົາອາຫານໄປກັບໝາອີກ ທຳມະດາບໍເນາະ. ເອົາແຕ່ແຄ່ອີ່ມກໍພໍເດີ ບໍ່ຕ້ອງໄປຕັກເຜື່ອເຂົາດອກ ມີແຕ່ຜູ້ອ້ວນໆໃຫຍ່ໆເບິດແລ້ວລະ ໃຜກໍເລີຍ ແມ່ນບໍ່? ຈັ່ງຊີ້ ເຂົາຫາກິນເອົາເອງ ກໍບໍ່ກິນກໍຊ່າງມັນ ເປັນຫຍັງ ອ້ວນຄັກປານນັ້ນລະ. ໃຫ້ທຸກຄົນ ກໍຍັງບອກຢູ່ເລື້ອຍໆວ່າໃຫ້ ຄຳວ່າຮັກກັນດຸດດັ່ງແຂນຂາ ອະໄວຍະວະດຽວກັນ. ເຂົາຄືເຮົາ ເຮົາຄືເຂົາ ກໍແບ່ງປັນ ເຂົາກໍຢາກອີ່ມ ເຮົາກໍຢາກອີ່ມ ແຕ່ວ່າເຮົາກໍຢາກອີ່ມຢູ່ ແຕ່ວ່າຢາກເລີຍເຖີດກວ່າເຂົານີ້ບໍ່ແມ່ນນະ. ລົດລົງມາເດີ ໃຫ້ມັນພໍດີພໍງາມແດ່. ຈັກຊິເອົາມາຫຍັງກະສອບມັນກໍເລີຍ ເອົາຖົງມາຖືແດ່ ຍ່າມນັ້ນກໍມາໃສ່ ຫ້ວຍ ເອົາກະສອບໂລດນາ. ເວລາຊິລຸກຂຶ້ນໄປຂຶ້ນມາ ແບກໃສ່ບ່າ ອຶບ ອຶບ ຕຸກຕັກ ຕຸກຕັກໄປ ຍາຍຕຸກຕັກຢູ່ຜູ້ໜຶ່ງ. ເອົາລົດເຂັນໃຫ້ມັນສຸກ ເພາະວ່າໄດ້ລົ້ມຊື່ໆ ບໍ່ແມ່ນໃຫ້ເອົາມາຂົນຂອງ ຮູ້ຈັກບໍ່ລະ? ຕຸກຕັກຕຸກຕັກໄປ ບໍ່ແມ່ນທຳມະດາເດ້ນັ້ນ ເອົາກວ່າໝູ່ອີກ ຂາບໍ່ດີນັ້ນເນາະ. ແລະ ຫຼຸດຢ່ອນຜ່ອນລົງມາ ກິນພຽງພໍປະມານໃນຕົວເອງກໍ ຍັງວ່າຍັງອັດຕະພາບມັນເປັນໄປ ແຄ່ວ່າບໍ່ໃຫ້ມັນເຈັບແສບຮ້ອນໜາວໃນທ້ອງໃນໄສ້ຊື່ໆເດ້. ຊັ້ນລະ ນີ້ກໍພາກັນພິຈາລະນາເອົາເອງ ບາດນີ້ ບາດນີ້ມັນຊິມີຄຳເວົ້າຄຳວ່າໃຫ້ກັນນະ ມັນເປັນປົມເພື່ອໃຫ້ເກີດຄວາມແຕກແຍກ ເພື່ອເກີດຄວາມອິດສາ ແລ້ວມັນກໍຊິແຍກເປັນສອງຝັກສອງຝ່າຍ ແລ້ວມັນກໍຊິດຶງຄົນອີກຜູ້ໜຶ່ງມາເຫັນຕາມຄວາມຄິດເຈົ້າຂອງ ເລີຍເກີດກາຍເປັນຊັງກັນຕົວະ. ເພາະຈັ່ງຊິບອກທຸກຄົນ ຄວາມສາມັກຄີເດີ ຈັ່ງຊິຢູ່ໄດ້ນະ. ຖ້າບໍ່ມີຄວາມສາມັກຄີຢູ່ບໍ່ໄດ້ເດ້. ມີຜູ້ໃດຜູ້ໜຶ່ງມາລຸກລານທຳລາຍນີ້ ເອົາແມ້ ມຶງຄືວ່າມຶງເກັ່ງແທ້ເດ້ ມັນຊິຊຸກຫຼັງກັນໃສ່ຫັ້ນນະ ແມ່ນບໍ່ລະ? ເຈົ້າຂອງກໍບໍ່ເຮັດ. ນັ້ນແຫຼະ ຈັ່ງວ່າບອກໃຫ້ເລື້ອຍໆ ເລື່ອງຄວາມສະໝັກສະໝານສາມັກຄີ. ຢ່າລັງກຽດກັນ ຢ່າເອົາປຽບກັນ ຢ່າອິດສາກັນ. ກິນໄປຕາຍນະ ມັນບໍ່ໄດ້ກິນໄປປານໃດດອກນາ ຊິກິນຫ້າຄາບມັນກໍກິນໄປຕາຍນັ້ນລະ. ເສດຖີ ມັນຊິກິນກາແຟໃນຖ້ວຍທອງຄຳ ມັນກໍກິນໄປຕາຍລະ ມັນຊິກິນໄປເປັນດອກເນາະ. ຈັ່ງຊັ້ນແຫຼະ ບາດນີ້ຖ້າພວກເຮົາຮູ້ຈັກແຄ່ກິນພຽງແຄ່ວ່າຢູ່ໄດ້ ມັນກົ້ມກິນນ້ຳຢູ່ໃນຮອຍຄວາຍ ມັນກໍອີ່ມແລ້ວ ມັນກໍຢູ່ເທົ່ານັ້ນເດ້. ແມ່ນວ່າຊັ້ນ ກິນຍາມໃດກໍອີ່ມຍາມນັ້ນເດ້ເນາະ ແທັກຊີ. ມຶງເປັນຄືກູຢູ່ບໍ່? ກູກິນເຂົ້ານຳກູກໍອີ່ມໂລດ ກູບໍ່ຢາກໂລດ ຮູ້ຈັກບໍ່ລະ? ຕາສິນ ເຈົ້າເປັນຢູ່ບໍ່? ເຈົ້າກິນເຂົ້າຍາມໃດເຈົ້າອີ່ມໂລດແມ່ນບໍ່? ອີ່ມແລ້ວເຈົ້າບໍ່ຢາກຫຍັງໂລດເດ້ເນາະ ແມ່ນບໍ່ລະ? ຈັ່ງຊັ້ນກໍຢ່າເປັນຄົນໂຫຍຫາ ຢ່າເປັນຄົນຫິວ ໃຫ້ເປັນຄົນອີ່ມໃຫ້ມັນເປັນ ເໝືອນກິນເຂົ້າ ກິນຍາມໃດກໍອີ່ມຍາມນັ້ນ. ບາດນີ້ໃຈຂອງເຮົາຊິກິນຫຍັງລະ? ເຂົ້າໃຈບໍ່ລະ? ຖ້າໃຈຂອງເຮົາ ຄວາມຈິດຂອງເຮົານັ້ນນະ ມັນຢູ່ໃນກາຍຂອງເຮົາເອງ ມັນກໍອີ່ມແລ້ວເດ້ນັ້ນນະ. ມັນກໍບໍ່ໂຫຍຫາ ມັນກໍບໍ່ຫິວ ມັນກໍບໍ່ເຈັບແສບປວດຮ້ອນໃນຄວາມຮູ້ສຶກ ແມ່ນບໍ່? ຈັ່ງຊັ້ນຕົວະ ທີ່ບອກຢູ່ເລື້ອຍໆນັ້ນນະ. ອາຫານໃຈຄືຫຍັງ? ກໍຄືລົມຫາຍໃຈ. ອາຫານໃຈຄືຫຍັງ? ກໍຄືອາການປີຕິນີ້ເອງ ແມ່ນບໍ່? ນີ້ລະຄືອາຫານໃຈ. ຖ້າມັນກິນຢູ່ຕະຫຼອດ ມັນກໍອີ່ມຢູ່ຕະຫຼອດຕົວະ ແມ່ນບໍ່ລະ? ອັນນີ້ມັນບໍ່ຄ່ອຍກິນ ມັນເລີຍບໍ່ອີ່ມ. ກໍຍັງວ່າກິນຍາມໃດອີ່ມຍາມນັ້ນ ກໍກິນຕະຫຼອດ ມັນກໍອີ່ມຍາມນັ້ນຕົວະເນາະ ບໍ່ແທັກຊີນະ. ອັນນີ້ມັນບໍ່ໄດ້ຢູ່ກັບລົມຫາຍໃຈ ບໍ່ຢູ່ກັບຄວາມຮູ້ສຶກໃນກາຍແຫ່ງຕົນເອງ. ພຸ້ນມັນໄປໂຫຍຫາໂຫຍຫິວກັບເລື່ອງອື່ນໆພຸ້ນ. ຍັງຢາກລວຍຢູ່ ຊິລວຍໄປຫຍັງ? ມີແຕ່ມັນເລີຍຕາຍເບິດທຸກຄົນແລ້ວຢູ່ນີ້ກໍເລີຍເນາະ. ເວລາໃດທີ່ເຮົາກັບມາກິນອາຫານໃຈຂອງເຮົາເອງ ຄືລົມຫາຍໃຈນີ້ ຄືຄວາມຮູ້ສຶກໃນກາຍນີ້ ກາຍເວທະນາຈິດ ຈິດເວທະນາກາຍ ຈິດມັນກໍອີ່ມ ປີຕິເບີກບານ ຮຽກວ່າອີ່ມເອີບຢູ່ຕະຫຼອດ. ເພາະວ່າເຮົາບໍ່ໄດ້ໄປເສບຢ່າງອື່ນໂດຍພາຍນອກ. ທາງນອກເຮົາໄປຄິດເຖິງເລື່ອງນັ້ນເລື່ອງນີ້ ບັກນັ້ນບັກນີ້ ຢາກໄດ້ນັ້ນຢາກເປັນນີ້ ເນຍ ໂຫຍຫາຕະຫຼອດ ຫິວຕະຫຼອດ ບໍ່ອີ່ມເນາະ. ກັບເຂົ້າມາສູ່ລົມຫາຍໃຈ ຢູ່ກັບຄວາມຮູ້ສຶກໃນກາຍ ມັນກໍອີ່ມຂອງມັນເອງ ມັນກໍບໍ່ຫິວຫັ້ນຕົວະ. ນັ້ນແຫຼະ ເລື່ອງກິນອາຫານ ອາຫານກາຍກັບອາຫານໃຈ ຈັ່ງຊັ້ນ. ແມ່ນຫຍັງມາບັດນີ້ ຄືໂຕໂລຕະລີດມານະ ຜູ້ໃດໂທມາຕອນນີ້ ປິດໄວ້ຕັ້ງ ຟາດຖິ້ມຊະແມ່. ຄືບໍ່ປິດຂອງໃຜ? ປິດໃຫ້ເພິ່ນແດ່ ຜູ້ໃດປິດບໍ່ເປັນ. ຈັ່ງວ່າໃຫ້ຮູ້ຈັກ ເວລາເຮົາກິນເຂົ້າຍາມໃດເຮົາກໍອີ່ມຍາມນັ້ນ. ລອງໄປທຽບ ເວລາເຮົາກິນອາຫານໃຈ ອາຫານທິບຂອງເຮົາເອງ ຄືອາການປີຕິ ອັນເກີດຈາກລົມຫາຍໃຈຕັ້ງໝັ້ນເປັນໜຶ່ງແລ້ວ ມັນກໍອີ່ມເໝືອນກັນ. ມັນກໍບໍ່ໂຫຍຫາ ມັນກໍບໍ່ຫິວ ມັນກໍບໍ່ເຈັບປວດແສບຮ້ອນ ແລະ ກັງວົນ ມັນບໍ່ໄດ້ມີຫຍັງເດ້ບັດ ມັນກໍອີ່ມຢູ່ຈັ່ງຊັ້ນ. ນັ້ນແຫຼະ ຢ່າງໜ້ອຍໆເຮົາກໍກິນອາຫານທິບຕົວນັ້ນແຫຼະ ທິບກັບອາການປີຕິນັ້ນຄືອາຫານທິບ ຢູ່ກັບມັນໄປເລື້ອຍໆ ມັນກໍຢູ່ ມັນກໍນິ່ງຂອງມັນນັ້ນຕົວະ. ແລ້ວມັນຊິເກີດຫຍັງຂຶ້ນ? ມັນເປັນສະມາທິແລ້ວ ມັນຕັ້ງໝັ້ນດີແລ້ວ ມັນກໍຄ່ອຍເຫັນນັ້ນເຫັນນີ້ ແຕ່ວ່າເຮົາບໍ່ໄຫຼບໍ່ຄ້ອຍໄປຕາມກັບມັນ ເພາະມັນອີ່ມ ຈິດອີ່ມອາລົມນີ້ເກີດປີຕິປາໂມດເກີດຂຶ້ນ ສາພະໂຄໂລ ພິກຂຸໂນ ນີ້. ເມື່ອຈິດເກີດປີຕິປາໂມດແລ້ວ ກໍໃຫ້ຢູ່ໃນອາການປີຕິປາໂມດ ເປັນສະມາທິ ເປັນສິ່ງທີ່ຕັ້ງໝັ້ນດີແລ້ວ. ເມື່ອຕັ້ງໝັ້ນດີແລ້ວ ເຮົາຈະເຫັນອາການຂອງຈິດ ຄືຄວາມຄິດນັ້ນເອງ. ແຕ່ວ່າເຮົາຊິບໍ່ໄຫຼໄປກັບມັນ, ເຮົາຈະຢູ່ກັບຄວາມຮູ້ສຶກອັນເປັນໜຶ່ງ, ຄວາມຄິດກໍຢູ່ຕ່າງຫາກ. ມັນກໍເຫຼືອແຕ່ສະເພາະວ່າຂັນພາຍນອກຫັ້ນຕົວະ. ຂັນພາຍນອກ ເວທະນາຂັນນີ້ ແຕ່ອາໄສກາຍນີ້ ເວທະນາຂັນ ສັນຍາຂັນ ສັງຂາລະຂັນ ແລະ ວິນຍານຂັນ ຈັກບໍ່ລະ? ຈັ່ງຊັ້ນ ມັນກໍຢູ່ຂອງມັນ ສະເພາະຂອງມັນ ຜູ້ຮູ້ກໍຮູ້ໄປ ເພາະວ່າເຮົາອາໄສກິນອາຫານທິບ ທິບຫຍັງກໍທິບອາການປີຕິນັ້ນແຫຼະ ອາຫານທິບ. ຕອນເຮົາພາວະນາໜັກໆຢູ່ຫັ້ນ ບໍ່ໄດ້ຄ່ອຍກິນເຂົ້າເດ້ ບໍ່ໄດ້ກິນຫຍັງເລີຍ ບໍ່ວ່າແຕ່ເຂົ້າລະ ກິນປີຕິນີ້ແຫຼະ. ປຽບທຽບວ່າກິນປີຕິ ມັນອີ່ມຢູ່ໃນຈັ່ງຊີ້ຂອງມັນ ອີ່ມຢູ່ໃນຄວາມຮູ້ສຶກຂອງເຮົາເອງ ຄວາມຄິດມັນບໍ່ແລ່ນອອກໄປ ມັນກໍອີ່ມຢູ່ຫັ້ນແຫຼະ ແມ່ນບໍ່ໄດ້ກິນຫຍັງປານໃດດອກ. ມັນສົມຄວນຊິຕາຍແຕ່ດົນແລ້ວຕົວະ ມັນກໍ 40 ກວ່າມື້ຢູ່ແມ່ນເນາະ. ນັ້ນແຫຼະ ເຮັດໄປ ເຮັດຫາ ເຮັດຫາ ທົດສອບທົດລອງຫາ ແລ້ວດຽວຊິຈັບຕົ້ນຊົນປາຍ ຫຼືຈັບງ່ວນຈັບສົ້ນໄດ້ ຈັບຢູ່ປັບຕົວະ ບາດນີ້ແຫຼະ ທີ່ບອກແນວຫຼິ້ນຫຼາຍໆຢ່າງນີ້ ວ່າເສດສຽງພົບພູມ ກະດາດອອກຈາກຜ້າ ກ້ອນຫີນອອກຈາກຜ້າ ປາກກາ ຫຼືທ່ອນໄມ້ ຂວດນ້ຳ ຫຼືຂອງພວກນີ້. ບາງຄົນໄດ້ແບບນີ້ກໍມີເດ້ ໄດ້ວິທີຈັບຈຸດຈິດເປັນກາງແບບນີ້ກໍມີ ໃຊ່ບໍ່ນີ້ ຄືບມື ຄືບແຂນມື້ນີ້. ບາງຄົນກໍໄປຈັບຈຸດແບບນີ້ ໄປໄດ້ແບບນີ້ກໍມີເດ້. ບໍ່ແມ່ນແຄ່ນີ້ເດ້ທີ່ສອນມານີ້ ບໍ່ແມ່ນແຄ່ພວກເຈົ້າເຮົາເຫັນຢູ່ແຄ່ນີ້ເດ້ ເຂົາສອນມາຕະຫຼອດເດ້. ບວດບໍ່ບວດເຂົາກໍສອນຢູ່ຈັ່ງຊັ້ນເດ້. ບວດກໍຄືບວດ ບໍ່ບວດກໍຄືບວດ ບໍ່ບວດຄືບວດ ບໍ່ບວດ ບວດກໍຄືບໍ່ບວດ. ສອນມາແຕ່ດົນແລ້ວເດ້ແນວມື້ນີ້. ລຸ້ນແລກໆຕາຍເບິດແລ້ວເດ້. ລຸ້ນ 100 ປີພຸ້ນເດ້. ລຸ້ນແລກໆ ລຸ້ນຍ່າພຸ້ນເດ້. ນັ້ນແຫຼະ ຕັ້ງລຸ້ນແມ່ໃຫຍ່ຫຍັງແດ່ລະ ແມ່ໃຫຍ່ແກ້ມ ແມ່ໃຫຍ່ ຈື່ໄດ້ສ່ຳນັ້ນນະ. ລຸ້ນພຸ້ນລະ ລຸ້ນແລກໆ ຈັ່ງຊັ້ນແລ້ວ ແຕ່ເປັນເດັກນ້ອຍພຸ້ນເດ້. ສອນແນວມື້ນີ້ ແນະໄປແນະ ເຂົາເຈົ້າກໍໄປແຕກຂະແໜງເຂົາເຈົ້າເອົາເອງເດ້ບາດນີ້. ເຂົາເຈົ້າກໍໄປຕໍ່ຍອດປັນຍາເຂົາເຈົ້າເອົາເອງ. ເຮົາກໍໄດ້ແຕ່ແນະສ່ຳນີ້ແຫຼະ ແລ້ວນອກນັ້ນເຂົາເຈົ້າກໍຕໍ່ຍອດເອົາເອງ. ຈັ່ງຊັ້ນ ຈັ່ງວ່າພວກທີ່ແນະນຳໃຫ້ ພວກເຮົາມັນແນະນຳເລີຍ ເລີຍຍິ່ງກວ່າຕະກີ້ອີກ ຈັກວ່າລະ. ແຕ່ວ່າຕະກີ້ຢ່າງໜຶ່ງກໍແຜງໆຢູ່ດອກ ອີກແບບໜຶ່ງຢູ່ດອກ ວ່າເຮົາເວົ້າໄດ້ ແຕ່ວ່າຕອນນີ້ເຮົາກໍເວົ້າໄດ້ຄືເກົ່າຫັ້ນລະເນາະ. ຈັ່ງຊີ້ ຂ້າບໍ່ໄດ້ມາປິດປາກ ເຕະປາກແມ່ງໂລດ ຜູ້ໃດມາຂວາງບໍ່ໄດ້. ສັ່ງຕັດສິນ ອອກລົດ ລຸຍ ເຜົາ ມີຫຍັງ ນັ້ນແຫຼະ. ມີຫຍັງອີກລະບາດນີ້ທີ່ໃຫ້ຝຶກຫັດຫຼິ້ນນັ້ນນະ? ມີຜູ້ໃດລອຍໂຕໄດ້ ໄດ້ລະດັບໃດຫຼືຍັງ? ກໍພາກັນແອບເຮັດເອົາ ອັນລອຍໂຕນັ້ນ ເຮັດໂຕລອຍນັ້ນ ເຮັດສ່ຳໃດສ່ຳໜຶ່ງ ຫົວດ່ວນແດ່ກໍຢ້ານໂລດ. ໂອ້ຍ ມັນຫົວແຕກ ມັນເປັນຫຍັງເນາະ? ແຕ່ເຮົາຍັງອີລຸກປຸກປັກໄປເບິດໂລດ ນຳເອົາ ກູບໍ່ເຄີຍຍອມແພ້. ແພ້ບໍ່ເປັນເດ້ອັນນີ້ ແພ້ບໍ່ເປັນ. ບໍ່ແມ່ນສູ້ກັບຜູ້ອື່ນເດ້ ສູ້ກັບເຈົ້າຂອງເດ້. ສູ້ກັບຜູ້ອື່ນມັນບໍ່ໄດ້ຢ້ານເດ້ ບໍ່ໄດ້ຢ້ານຜູ້ໃດເດ້ໃນໂລກນີ້ ຢ້ານເຈົ້າຂອງຜູ້ດຽວ ແມ່ນບໍ່ຊັ້ນ? ຢ້ານເຈົ້າຂອງຜູ້ດຽວ ເພາະວ່າການກະທຳທັງເບິດມັນຄືນມາຫາເຮົາເບິດເດ້ຊັ້ນ. ສົມມຸດວ່າໄປຂ້າເຂົາ ເຂົາຂ້າຄືນຊ້ຳ ນັ້ນແຫຼະ ມັນເປັນຕາຢ້ານເຈົ້າຂອງ ເຂົາຊິຂ້າ. ນັ້ນແຫຼະ ອັນໃດທີ່ເຮົາທົດສອບທົດລອງບໍ່ໄດ້ນີ້ ບໍ່ມີທາງວ່າຊິເຮົາຍອມແພ້ ບໍ່ເຄີຍແພ້ ບໍ່ແພ້ເຈົ້າຂອງນັ້ນແຫຼະ. ແຕ່ມັກເອົາຊະນະເຈົ້າຂອງເດ້ ບໍ່ແມ່ນແພ້ແບບນັ້ນ ບໍ່ແມ່ນຜູ້ອື່ນ ບໍ່ກ່ຽວກັບຜູ້ອື່ນອັນນີ້. ເຮັດທົດສອບທົດລອງໄປ ຄືບແຂນ ຄືບແຂນນີ້ ຄືບນີ້ກໍສອນໃຫ້ແລ້ວ ພາກັນໄປແຕກຂະແໜງເອົາເອງ ພາກັນໄປຕໍ່ຍອດເອົາເອງ ກະດາດອອກຈາກຜ້າກໍຕໍ່ຍອດເອົາເອງ ຫຼາຍຢ່າງຢູ່ດອກ ແຂນສັ່ນໂຍກ ຫຼືໂຕລອຍ ກໍພາກັນໄປແຕກຂະແໜງເອົາເອງ ເປັນເຄື່ອງຢູ່ເຄື່ອງຫຼິ້ນໜຶ່ງເດ້. ເຮັດໄປຊ້ຳຕາຍ ເຮັດໄປຊ້ຳຕາຍເດ້ ບໍ່ໄດ້ເຮັດໄປຫຍັງເດ້. ຈັກບໍ່ລະ ດຽວເຮັດໄປເຮັດມານີ້ຈັບຈຸດໄດ້ດອກໜ້າ ປຶບ ເຂົ້າໂລດ ມັນເປັນດອກໜ້າ. ບາງຄົນກໍເກີດໜຶ່ງຂະນະ ບາງຄົນກໍສອງສາມຂະນະ ອັນນີ້ແລ້ວແຕ່ພວກນີ້ ເຮົາບໍ່ຮູ້ຈັກລະ ແລ້ວແຕ່ຂະນະແມ່ຍາມໃດລະ ກູມົ້ວໄປເບິດເນາະ ຈັ່ງຊີ້. ເອົາ ສະມາທານ.